ܫܠܡܐ ܥܠܘܟܘܢ ܓܫܩܢ̈ܐ ܡܘܚܒ̈ܐ، ܐܢܐ ܝܘܢ ܡܘܢܐ ܡܠܟ ܚܠܦ، ܡܕܒܪܢܬܐ ܕܣܝܥܬܐ ܕܥܘܕܪܢܐ ܕܐܡܪܝܟܐ، ܘܒܐܘܪܚܐ ܟܐ ܒܗܡܙܡܚ ܡܢ ܡܕܒܪܢܐ ܕܣܝܥܬܐ ܕܥܘܕܪܢܐ ܕܥܝܪܩ، ܡܝܩܪܐ ܐܫܘܪ ܙܟܪܝܐ. ܗܪ ܕܐܟܝ ܒܝܕܥܝܐ ܝܬܘܢ ܐܝܐ ܥܕܢܐ ܝܘܚ ܓܘ ܐܬܪܐ، ܐܘܡܬܢ ܝܠܗ ܓܘ ܪܒܐ ܟܬܘܢܝܬ̈ܐ، ܘܒܥܝܚ ܫܩܠܚ ܡܛܥܢܘܬܐ ܡܢ ܪܒܝ ܐܫܘܪ ܙܟܪܝܐ ܒܣ ܕܐܚܘܠ ܕܐܘܡܬܢ، ܣܒܒ ܒܫܡܥܐ ܝܘܚ ܪܒܐ reports، ܘܠܐ ܝܘܚ ܒܝܕܥܝܐ ܐܝܡܢܝ ܡܢܗ ܝܠܗ ܫܪܪܐ، ܐܝܡܢܝ ܡܢܗ ܠܐ ܝܠܗ. ܩܐ ܕܐܟܝ ܗܕܝܐ ܒܥܝܚ، ܘܗܕܝܐ ܒܕܪܚ ܫܠܡܐ ܘܩܒܠܚ ܒܫܝܢܐ ܪܒܝ ܐܫܘܪ ܙܟܪܝܐ. ܦܩܕ ܪܒܝ ܐܫܘܪ ܙܟܪܝܐ، ܘܡܕܥ ܠܢ ܒܣ ܕܐܚܘܠ ܕܒܢܝ̈ ܐܘܡܬܢ ܓܘ ܥܝܪܩ. ܫܠܡܐ ܥܠܝܟܘܢ. ܡܢܕܝ ܩܕܡܝܐ ܒܣܝܡܐ ܪܒܐ AMB ܘܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܟܠܗ ܗܝܪܢܐ ܘܣܢܕܢܐ ܕܣܝܥܬܐ ܕܥܘܕܪܢܐ ܓܘ ܐܡܪܝܟܐ ܘܫܘܦܢ̈ܐ ܐܚܪ̈ܢܐ ܩܐ ܕܐܝ ܦܪܣܬ ܕܝܬܘܢ ܝܗܒܠܗ ܩܐ ܕܝܢ ܩܕ ܡܡܛܝܚ ܣܢܝܩܘܝܬ̈ܐ ܘܒܥܘܝܬ̈ܐ ܕܒܢܘܢ̈ܐ ܕܐܘܡܬܢ ܠܐܟܐ. ܗܠܒܬ ܐܚܘܠܬܐ ܕܩܘܡ ܠܗ ܐܢܐ ܥܕܢܬܐ ܕܥܒܝܪܗ ܝܗܘܐ ܪܒܐ ܚܪܒܐ ܩܐ ܐܬܪܐ ܟܠܗ، ܠܐ ܐܚܟܝ ܩܐ ܒܢܘܢ̈ܐ ܕܐܘܡܬܢ، ܐܝܢܐ ܩܐ ܐܬܪܐ ܟܠܗ ܝܗܘܐ ܚܕ ܬܒܪܬܐ ܪܒܐ ܓܘܪܬܐ ܡܢ ܓܒܐ ܫܝܢܝܐ، ܘܦܪܝܫܐܝܬ ܓܘ ܚܕ ܡܕܝܢܬܐ، ܝܥܢܝ ܚܕ، ܕܐܡܪܚ ܚܕ governorate ܪܒܐ ܓܘܪܬܐ ܝܠܗ ܓܘ ܥܝܪܩ، ܝܠܗ ܡܕܝܢܬܐ ܕܬܪܝ ܒܬܪ ܡܕܝܢܬܐ ܕܒܓܕܕ ܓܘ ܐܬܪܐ. ܫܟܝܢܐ ܕܝܗ، ܝܥܢܝ ܐܢܫ̈ܐ ܕܚܝܝ ܓܘܗ ܝܠܗ ܙܘܕܐ ܡܢ 3 ܡܠܝܘܢ̈ܐ ܘܦܠܓܐ ܐܝܟ governorate، ܘܙܘܕܐ ܡܢ 2 ܡܠܝܘܢ̈ܐ ܐܢܫ̈ܐ ܐܝܟ ܕܝܠܗ ܡܚܙܘܝܐ ܐܢܐ ܚܘܫܒܢܝܐ ܕܚܘܟܡܐ ܚܝܢܐ ܝܠܗ ܓܘ ܡܕܝܢܬܐ ܕܡܘܨܠ، ܐܝ ܕܝܠܗ capital ܕgovernorate ܕܢܝܢܘܐ. ܗܠܒܬ ܐܢ ܡܕܝܢܬܐ ܕܢܝܢܘܐ، ܝܥܢܝ ܡܕܝܢܬܐ ܕܡܘܨܠ، ܗܡܫܐ ܟܐ ܗܘܐ ܗܘܐ ܩܛܪ̈ܐ ܫܝܢܝ̈ܐ ܓܘܗ ܡܢ ܒܬܪ 2003، ܘܠܝܬ ܗܘܐ ܕܐܡܪܚ ܚܕ ܥܕܢܐ ܚܕ ܝܪܚܐ ܝܢ ܚܕ ܫܒܬܐ ܕܠܐ ܗܘܐ ܗܘܐ ܡܫܓܘܫܝܐ ܓܘܗ ܕܝܗ، ܐܝܢܐ ܩܐ ܓܗܐ ܕܬܪܝ ܗܘܝܐ ܝܠܗ ܚܕ، ܕܐܡܪܚ ܚܕ ܡܦܠܬܐ، ܝܥܢܝ ܡܦܠܬܐ ܕܫܘܠܛܢܐ ܕܫܝܢܐ ܓܘ ܡܕܝܢܬܐ، ܒܠ كامل ܕܝܗ، ܝܥܢܝ ܟܠܢܐܝܬ ܡܦܠܐ ܝܠܗ، ܘܒܡܬܚܐ ܟܪܝܐ، ܝܥܢܝ ܩܐ ܐܪܒܥܐ ܝܘܡܢ̈ܐ ܡܕܝܢܬܐ ܟܠܗ ܢܦܝܠ ܠܗ ܒܐܝܕܐ ܕܚܕܟܡܐ ܦܠܫ̈ܐ ܕܝܠܗ ܡܪܐ ܠܗ داعش، ܝܥܢܝ ܕܘܠܬܐ ܐܣܠܡܝܬܐ ܓܘ ܥܝܪܩ، ܘܚܕܟܡܐ ܓܒܢ̈ܐ ܐܚܪ̈ܢܐ، ܦܠܫ̈ܐ ܐܚܪ̈ܢܐ ܡܢ ܓܒܢ̈ܐ ܐܣܠܡܝ̈ܐ ܘ ܝܥܢܝ ܐܝܟ ܕܐܡܪܚ ܦܠܫ̈ܐ ܡܢ ܬܘܚܡ̈ܐ ܦܪ̈ܝܫܐ، ܡܢܝܗܝ ܚܕܟܡܐ ܝܠܗ ܡܢ بعثية ܝܢ ܡܢ تنظيمات ܝܢ ܫܘܬܐܣ̈ܐ ܐܣܠܡܝ̈ܐ ܐܚܪ̈ܢܐ. ܗܠܒܬ ܐܚܘܠ ܝܗܘܐ ܚܪܒܐ ܡܢ ܪܒܐ ܓܒܢ̈ܐ. ܓܒܐ ܩܕܡܝܐ ܝܠܗ ܩܕ ܡܕܝܢܬܐ ܕܡܘܨܠ، ܡܢܕܝ ܩܕܡܝܐ ܩܐ ܒܢܘܢ̈ܐ ܕܐܘܡܬܢ ܝܗܘܐ، ܪܒܐ ܡܢ ܒܢܘܢ̈ܐ ܕܐܘܡܬܢ ܝܗܘܐ ܚܝܢ̈ܐ ܬܡܐ ܘܗܪ ܗܕܟ ܪܒܐ ܡܢ ܥܘܡܪ̈ܢܐ ܥܬܝܩ̈ܐ ܘܥܬܝܩ̈ܐ ܕܐܬܘܪ̈ܝܐ ܝܠܗ ܓܘ ܡܕܝܢܬܐ ܕܢܝܢܘܐ ܘܡܘܨܠ. ܗܠܒܬ ܡܕܝܢܬܐ ܕܡܘܨܠ ܝܠܗ ܬܪܝ ܣܗܡ̈ܐ، ܚܕ ܣܗܡܐ ܝܠܗ ܟܦܠܐ ܕܩܠܬ، ܗܘ ܕܝܠܗ ܫܡܐ ܕܝܗ، ܕܝܠܗ ܥܬܝܩܬܐ ܕܡܘܨܠ ܥܬܝܩܬܐ، ܡܕܝܢܬܐ ܕܡܘܨܠ ܥܬܝܩܬܐ ܘܗܪ ܗܕܟ ܕܐܡܪܚ ܪܒܐ ܡܢ ܥܘܡܪ̈ܢܐ ܘܕܝܪ̈ܐ ܥܬܝܩ̈ܐ ܕܝܠܗ ܓܘ ܡܘܨܠ ܘܗܪ ܗܕܟ، ܘܣܗܡܐ ܐܚܪܢܐ ܡܢ ܡܕܝܢܬܐ ܕܡܘܨܠ ܝܠܗ ܕܝܡܝܢܐ ܗܘ ܕܝܠܗ ܡܕܝܢܬܐ ܕܢܝܢܘܐ ܘܥܬܝܩܬܐ ܕܢܝܢܘܐ ܘܗܪ ܗܕܟ ܐܝܬ ܗܘܐ ܗܕܝܐ ܦܘܫܝܘܬܐ ܪܒܐ ܓܘܪܬܐ ܡܢ ܒܢܘܢ̈ܐ ܕܐܘܡܬܢ ܚܝܐ ܗܘܐ ܓܘ ܕܗܘ ܓܒܐ. ܐܝܬ ܗܘܐ ܕܝܪܐ ܘܬܡܐ ܚܕ ܡܢܝܗܝ ܝܠܗ ܕܝܪܐ ܕܡܪܝ ܓܝܘܪܓܝܣ ܓܘ ܓܒܐ ܕܟܦܠܐ ܕܡܕܝܢܬܐ. ܘܗܪ ܗܕܟ ܐܝܬ ܗܘܐ ܦܝܫܐ ܚܝܢ̈ܐ، ܗܠܒܬ ܡܢ ܒܬܪ 2003 ܘ2004، 2005، ܪܒܐ ܡܢ ܒܢܘܢ̈ܐ ܕܐܘܡܬܢ ܦܠܝܛܐ ܝܠܗ ܡܢ ܡܕܝܢܬܐ ܕܡܘܨܠ ܠܕܫܬܐ ܕܢܝܢܘܐ ܘܠܫܘܦܢ̈ܐ ܐܚܪ̈ܢܐ، ܘܡܢ ܣܒܒ ܐܚܘܠܬܐ ܕܫܝܢܐ ܕܓܘ ܡܕܝܢܬܐ. ܐܝܢܐ ܨܦܝܐ ܗܘܐ ܬܡܐ ܚܕ ܡܢܝܢܐ ܠܐ ܒܨܘܪܐ ܡܢ 8000، 9000 ܓܢܬ̈ܐ ܚܝܐ ܗܘܐ ܗܠ ܗܕܝܐ ܓܘ ܡܕܝܢܬܐ ܒܬܪ 2010 ܘܗܠ ܐܕܝܘܡ ܝܘܡܐ، ܡܢ ܣܒܒ ܦܘܠܚܢܝܗܝ ܘܡܘܠܟܢܝܗܝ ܕܐܝܬ ܠܗ ܬܡܐ ܘܗܠܒܬ ܝܗܘܐ ܚܕ ܡܕܝܢܬܐ ܡܚܘܫܒܢܬܐ ܡܢ ܐܝܬ ܗܘܐ ܪܒܐ ܡܢ ܒܢܘܢ̈ܐ ܕܐܘܡܬܢ ܚܝܐ ܓܘܗ ܕܝܗ ܡܢ ܟܠܗ ܛܝܦ̈ܐ ܡܢ ܥܕܬ̈ܐ ܕܝܢ. ܐܢܐ، ܐܝ ܐܚܘܠܬܐ ܕܫܝܢܐ ܚܪܒܐ ܡܘܥܒܕ ܠܗ ܩܕ ܒܡܐܐ ܕܐܠܦ̈ܐ ܡܢ ܚܝܢ̈ܐ ܕܡܘܨܠ ܕܦܠܝܛ ܠܗ ܡܢ ܡܕܝܢܬܐ ܒܝܘܡܐ ܕ10 ܒܝܪܚܐ ܕܚܙܝܪܢ. ܠܨܘܒ ܡܕܝܢܬܐ ܕܐܪܒܝܠ ܘܢܘܗܕܪܐ ܕܗܘܟ، ܘܗܪ ܗܕܟ ܗܠܒܬ ܓܘ ܕܫܬܐ ܕܢܝܢܘܐ، ܘܗܪ ܗܕܟ ܠܫܘܦܢ̈ܐ ܐܚܪ̈ܢܐ، ܠܫܢܓܪ، ܣܢܓܪ، ܘܫܘܦܢ̈ܐ ܐܚܪ̈ܢܐ، ܡܕܝܢܬ̈ܐ ܐܚܪ̈ܢܐ ܓܘ ܐܬܪܐ. ܐܝܢܐ ܐܢܫ̈ܐ ܒܘܫ ܙܘܕܐ ܡܚܝܐ ܝܠܗ ܓܢܝܗܝ ܩܐ ܕܫܬܐ ܕܢܝܢܘܐ، ܒܗܝܒܝ ܠܡܛܝܬܐ ܠܐܪܒܝܠ ܘܠܕܗܘܟ، ܘܚܕܟܡܐ ܡܢܝܗܝ ܗܠܒܬ ܗܕܝܐ ܝܠܗ ܦܝܫܐ ܓܘ ܕܫܬܐ ܕܢܝܢܘܐ، ܦܪܝܫܐܝܬ ܓܘ ܐܠܩܘܫ ܘܬܠ ܟܐܦܐ، ܘܗܪ ܗܕܟ ܓܘ ܫܝܚܢ، ܓܘ ܒܥܫܝܩܐ، ܒܗܙܢܐ، ܕܝܪܐ ܕܡܪܝ ܡܬܝ، ܘܒܓܕܝܕܐ، ܒܪܛܠܐ ܘܟܪܡܠܫ ܘܫܘܦܢ̈ܐ ܐܚܪ̈ܢܐ ܓܘ ܕܫܬܐ ܕܢܝܢܘܐ. ܗܠܒܬ ܐܝܬܢ ܣܢܝܩܘܝܬ̈ܐ ܐܢܫܝ̈ܐ ܪܒܐ ܩܐ ܕܐܢܝ ܐܢܫ̈ܐ ܕܝܠܗ ܦܠܝܛܐ، ܘܪܒܐ ܡܢ ܕܐܢܝ ܐܢܫ̈ܐ ܥܣܩܘܬܐ ܒܘܫ ܓܘܪܬܐ ܝܠܗ ܦܝܫܬܝܗܝ ܗܠ ܗܕܝܐ ܓܘ ܐܘܪ̈ܚܬܐ، ܚܕܟܡܐ ܡܢܝܗܝ 24 ܣܥܬ̈ܐ، ܚܕܟܡܐ ܡܢܝܗܝ ܗܠ ܗܕܝܐ ܬܪܝ ܝܘܡܢ̈ܐ كامل ܝܠܗ ܟܠܝܐ ܓܘ ܐܘܪܚܐ. ܗܠܒܬ ܐܢܝ ܐܢܫ̈ܐ ܝܠܗ ܡܢ ܟܠܗ ܟܢܫܐ ܕܡܘܨܠ، ܕܝܠܗ ܕܐܡܪܚ ܣܘܢܐ، ܝܢ ܥܪܒܝܐ ܣܘܢܐ، ܝܢ ܩܘܪܕܝܐ، ܝܢ ܬܘܪܟܝܐ، ܬܘܪܟܡܢ، ܐܬܘܪܝܐ ܘܫܪܟܐ. ܡܢ ܗܕܟ، ܒܬܪ ܡܐ ܕܐܗܘܠܬܐ ܕܡܕܝܢܬܐ ܕܡܘܨܠ ܗܕܝܐ ܠܝܬܢ ܗܕܝܐ ܦܠܫܐ ܓܘܗ ܕܝܗ، ܐܝܢܐ ܝܠܗ ܬܚܘܬ، ܐܝܟ ܕܐܡܝܪܝ، ܝܠܗ ܬܚܘܬ ܫܘܠܛܢܐ ܕܐܝܐ ܕܘܠܬܐ ܕܐܣܠܡܝܬܐ ܓܘ ܥܝܪܩ. ܡܢ ܗܕܟ ܚܕܟܡܐ ܐܢܫ̈ܐ ܠܐ ܝܠܗ ܡܨܝܐ ܕܕܥܪܝ، ܐܝܢܐ ܗܪ ܗܕܟ ܚܕܟܡܐ ܡܢܝܗܝ ܒܬܪ ܡܐ ܕܐܝܬ ܠܗܝ ܡܘܠܟܢ̈ܐ ܘܐܝܬ ܠܗܝ ܕܝܗܘܐ ܦܠܝܛܐ، ܕܐܟ ܕܐܡܪܬ، ܡܢ ܢܓܣܬܢ ܕܠܐ ܫܩܠܬܐ ܕܡܢܕܝ ܕܐܝܬ ܗܘܐ ܠܗܝ، ܘܗܕܟܐ ܚܕܟܡܐ ܡܢܝܗܝ ܕܝܪܐ ܝܠܗ ܚܙܝܐ ܕܐܟܝ ܝܠܗ ܐܗܘܠ، ܝܢ ܕܝܪܐ ܝܠܗ ܚܕ ܡܢ ܒܝܬܘܬܐ ܚܙܝܐ ܕܐܟܝ ܝܠܗ ܐܗܘܠ، ܩܕ ܡܨܐ ܕܝܕܥ ܡܘ ܥܒܕ. ܘܗܪ ܗܕܟ ܠܐ ܝܠܗ ܒܣܢܝܐ ܩܕ إنه ܐܢܐ ܡܐܐ ܕܐܠܦ̈ܐ ܕܐܢܫ̈ܐ ܫܒܩܝ ܠܒܬܝܗܝ، ܐܠܐ ܓܪܓ ܚܙܝ ܚܕ ܐܘܪܚܐ، ܚܕ ܕܘܟܐ ܦܝܫܝ ܓܘܗ ܩܕ ܡܨܝ ܝܕܥܝ ܡܘ ܥܒܕܝ. ܐܝܐ ܝܠܗ ܐܗܘܠ ܗܠ ܗܕܝܐ. ܗܠܒܬ ܡܢ ܓܒܐ ܕܚܘܟܡܐ ܓܘ ܒܓܕܕ ܘܐܘܦ ܚܘܟܡܐ ܕܥܝܪܩ ܓܘ ܒܓܕܕ ܘܗܪ ܗܕܟ ܚܘܟܡܐ ܕܐܩܠܝܡܐ، ܬܪܬܢܐ ܓܒܢ̈ܐ ܚܙܝܐ ܝܠܗ ܐܗܘܠ ܘܓܫܘܩܐ ܝܠܗ ܠܕܝܗ ܘܓܪܘܒܐ ܝܠܗ ܚܘܟܡܐ ܕܒܓܕܕ، ܚܘܟܡܐ ܕܥܝܪܩ، ܓܪܘܒܐ ܝܠܗ ܩܕ ܡܕܥܪ ܥܣܟܪ ܕܝܗ ܩܕ ܕܥܪ ܫܩܠ ܠܗ ܡܕܝܢܬܐ ܘܡܕܥܪܗ ܠܫܘܦܐ ܕܝܗ ܘܡܕܥܪ ܩܢܘܢ ܓܘ ܡܕܝܢܬܐ ܘܫܘܠܛܢܐ ܡܕܥܪܗ ܠܡܕܝܢܬܐ، ܘܟܠ ܐܢܫ̈ܐ ܝܠܗ ܒܗܝܒܝ ܩܕ ܗܘ ܡܢܕܝ ܐܬܐ ܠܐܝܬܘܬܐ ܒܩܘܪܒܐ ܕܥܕܢܐ. ܪܒܝ ܐܫܘܪ، ܗܕܝܐ ܒܥܝܢ ܒܩܪܢܘܟ ܒܣ ܕܐܚܘܢܘ̈ܬܢ ܘܚܬܘ̈ܬܢ ܐܝܕܢ ܕܝܢܐ ܦܠܝܛܐ ܡܢ ܒܬܘ̈ܬܐ ܡܢ ܡܘܨܠ ܘܚܕܪ̈ܘܢܐ، ܘܡܛܝܐ ܝܢܐ ܥܠ ܐܠܩܘܫ ܝܢ ܬܠ ܟܐܦܐ ܝܢ ܡܕܝܢܬ̈ܐ ܐܚܪ̈ܢܐ، ܐܚܢܢ ܕܐܟܝ ܡܛܝܐ ܥܠܗ ܒܗܝܪܬܐ ܘܐܝܟܐ ܝܢܐ ܦܝܫܐ، ܐܝܬܢ ܕܘܟܢ̈ܐ ܩܬܗ، ܐܢ ܡܨܬ ܡܕܥܬ ܠܢ ܒܣ ܕܐܝܐ ܐܗܘܠ ܐܢ ܒܣܡܐ ܠܘܟ. ܗܠܒܬ ܗܘܝ ܒܣܝܡܐ ܪܒܐ ܡܢܕܝ ܩܕܡܝܐ ܥܕܬܐ، ܟܢܫܐ ܕܝܢ، ܒܢܘܢ̈ܐ ܕܐܘܡܬܢ ܕܝܠܗ ܓܘ ܕܫܬܐ ܕܢܝܢܘܐ، ܟܠܝܗܝ ܗܘܝܪܐ ܝܠܗ، ܚܘܡܝܐ ܝܠܗ ܩܐ ܐܢܫ̈ܐ ܕܝܠܗ ܐܬܝܐ ܡܢ ܡܘܨܠ، ܕܠܐ ܬܦܘܬ ܩܐ ܥܪܒܝܐ، ܩܐ ܣܘܪܝܐ، ܩܐ ܟܠ ܐܢܫܐ ܕܝܠܗ ܐܬܝܐ ܟܣܠܝܗܝ ܘܐܝܟ ܡܨܝܬܝܗܝ ܘܐܝܟ ܕܘܟܬܐ ܕܐܝܬ ܠܗܝ ܦܬܝܚܐ ܝܠܗ ܫܒܘܩ ܡܢ ܒܬܝܗܝ، ܐܘܦ ܡܕܪܫܝܬܐ ܕܝܠܗ ܬܡܐ، ܚܕܟܡܐ ܡܢ ܡܕܪܫܝܬܐ ܥܘܡܪ̈ܢܐ، ܪܒܐ ܟܠܦܬܐ ܚܝܐ ܝܠܗ ܗܕܝܐ ܡܚܕܕܐ ܓܘ ܥܘܡܪܐ، ܓܘ ܬܠ ܟܐܦܐ، ܗܪ ܗܕܟ ܓܘ ܐܠܩܘܫ ܘܓܘ ܡܕܪܣܐ ܓܘ ܐܠܩܘܫ ܘܓܘ ܫܪܦܝܐ، ܘܗܪ ܗܕܟ ܓܘ ܡܪܓܝ ܓܘ ܩܘܪܒܐ ܕܕܝܪܐ ܕܡܪܝ ܡܬܝ. ܟܠܗ ܐܢܫ̈ܐ ܕܝܢ ܐܘܦ ܓܘ ܒܓܕܝܕܐ ܘܫܘܦܢ̈ܐ ܐܚܪ̈ܢܐ ܗܘܝܪܐ ܝܠܗ ܘܡܐܟܘܠܬܐ ܝܗܒܐ ܝܠܗ ܩܐ ܕܝܗܝ، ܕܘܟܬܐ ܝܗܒܐ ܝܠܗ ܩܬܝܗܝ ܩܐ ܕܗܝ ܥܕܢܐ. ܘܗܪ ܗܕܟ ܐܚܢܢ ܐܝܟ ܣܝܥܬܐ ܕܥܘܕܪܢܐ ܘܨܠܝܒܐ ܣܡܘܩܐ ܘܫܘܬܐܣ̈ܐ ܐܚܪ̈ܢܐ، ܐܘܦ ܐܢܝ، ܐܢܐ ܗܡܙܡܢ ܡܢ ܨܠܝܒܐ ܣܡܘܩܐ، ܐܘܦ ܐܢܝ ܫܘܕܪܐ ܝܠܗ ܚܕܟܡܐ ܗܝܪ̈ܝܬܐ ܕܝܠܗ ܡܐܟܘܠܬܐ ܘܚܕܟܡܐ ܡܢܕܝܢ̈ܐ ܕܠܙܡ ܝܠܗ ܩܐ ܚܕܟܡܐ ܝܘܡܢ̈ܐ ܩܕ ܡܨܝ، ܕܐܡܪܚ، ܚܡܝ ܓܢܝܗܝ. ܡܢ ܣܒܒ ܪܒܐ ܡܢܝܗܝ ܕܠܐ ܡܐܟܘܠܬܐ، ܓܘ ܐܘܪܚܐ ܝܢ ܦܝܫܐ ܚܕ ܕܘܟܐ ܪܒܐ ܙܚܡܬ ܝܠܗ ܩܕ ܡܨܝ، ܕܠܐ ܡܝ̈ܐ. ܐܘܦ ܐܚܢܢ ܐܝܟ ܣܝܥܬܐ ܕܥܘܕܪܢܐ ܗܠܒܬ ܠܝܬ ܗܘܐ ܡܨܝܬܐ ܪܒܐ ܓܘܪܬܐ، ܐܝܢܐ ܐܝܟ ܕܝܠܗ ܐܢܫ̈ܐ ܕܝܗܘܐ ܓܘ ܕܫܬܐ ܕܢܝܢܘܐ ܘܗܪ ܗܕܟ ܦܪܝܫܐܝܬ ܓܘ ܦܢܝܬܐ ܕܐܠܩܘܫ ܘܓܘ ܬܠ ܟܐܦܐ، ܓܘܪܒܚ ܩܕ ܗܝܪܚ ܘܡܨܚ ܩܕ ܗܝܪܚ ܩܐ 250 ܟܠܦܬܐ ܕܝܠܗ ܬܡܐ ܚܝܐ ܡܢ ܟܠܗ ܛܝܦܐ ܕܝܠܗ ܦܠܝܛܐ ܡܢ ܡܕܝܢܬܐ ܕܡܘܨܠ. ܗܠܒܬ ܝܘܚ ܠܗ ܚܕܟܡܐ ܡܢ، ܕܐܡܪܚ، ܡܢ ܕܐܢܐ ܩܘܐ ܕܒܣܪܐ، ܘܚܕܟܡܐ ܡܢܕܝܢ̈ܐ ܕܡܐܟܘܠܬܐ ܕܡܨܝ ܩܕܝ ܓܢܝܗܝ ܒܚܕܟܡܐ ܝܘܡܢ̈ܐ ܘܗܪ ܗܕܟ ܡܝ̈ܐ ܕܫܬܝܐ ܘܗܕܟܐ. ܗܠܒܬ ܠܐ ܝܠܗ ܡܠܝܢܬܐ، ܐܝܢܐ ܡܢܕܝ ܕܐܚܢܝ ܒܝܗܒܚ ܠܗ ܘܗܝܪ̈ܝܬܐ ܕܐܢܫ̈ܐ ܐܚܪ̈ܢܐ ܘܗܝܪ̈ܝܬܐ ܕܐܡܪܚ ܨܠܝܒܐ ܣܡܘܩܐ، ܒܠ ܗܘܝ ܣܢܕܢ̈ܐ ܩܐ ܕܝܗܝ ܩܐ ܚܕܟܡܐ ܥܕܢܐ. ܗܠܒܬ ܫܒܘܩ ܡܢ ܕܐܗܐ ܐܝܬ ܗܘܐ ܓܘܓܐ ܐܚܪܢܐ، ܗܘܝ ܒܣܝܡ̈ܐ ܪܒܐ، ܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ، ܐܘܦ ܐܢܝ ܓܘܡܥ ܗܘܐ ܠܗ ܚܕܟܡܐ ܡܢܝܗܝ، ܚܕܟܡܐ ܡܢ ܕܐܢܝ ܝܠ̈ܐ متبرعين، ܝܥܢܝ volunteer ܦܠܚܐ ܗܘܐ، ܘܐܘܦ ܐܚܢܝ ܝܘܚ ܩܐ ܕܝܗܝ ܡܝ̈ܐ ܘܚܕܟܡܐ ܡܢܕܝܢ̈ܐ ܩܪܝܪ̈ܐ ܩܕ ܡܨܝ ܝܗܒܝ ܡܝ̈ܐ ܩܐ ܕܐܢܝ ܐܢܫ̈ܐ ܕܝܗܘܐ ܟܠܝܐ ܩܡ checkpoint ܒܣܥܬ̈ܐ ܘܥܕܢܬ̈ܐ ܪܒܐ ܝܪ̈ܝܟܐ، ܘܬܪܝ ܝܘܡܬ̈ܐ ܦܠܝܛܐ ܝܠܗ ܐܘ ܫܘܠܐ ܥܒܝܕܐ ܝܠܗ ܗܠ ܗܕܝܐ. ܘܗܪ ܗܕܟ ܐܝܬܢ ܪܒܐ ܡܢ ܓܒܢ̈ܐ ܗܝܘܪܐ ܝܠܗ ܩܐ ܕܐܢܝ ܐܢܫ̈ܐ ܕܝܠܗ ܦܠܝܛܐ ܡܢ ܡܕܝܢܬܐ ܕܡܘܨܠ، ܡܢ ܣܒܒ ܝܠܗ ܚܕ ܐܗܘܠ ܐܢܫܝܬܐ، ܘܓܪܓ ܚܕ ܣܢܕ ܩܐ ܕܗܘ ܐܚܪܢܐ ܡܢ ܐܬܪܐ ܘܡܢ ܒܪܝܐ ܕܐܬܪܐ. ܒܣܝܡܐ ܪܒܝ ܘܒܣܝܡܐ ܪܒܐ ܩܐ ܕܐܢܝ ܫܟܠ̈ܐ ܕܝܬܘܢ ܫܕܘܪܐ. ܗܕܝܐ ܒܥܝܢ ܒܩܪܢܘܟ ܒܣ ܕUNHCR، ܒܩܪܝܐ ܝܘܚ ܗܘܐ ܩܕ ܝܢܐ ܗܕܘܪܐ ܘܡܬܘܝܐ ܟܕܪ̈ܐ ܘܙܪܘܙܐ، camps ܥܠ border ܕܐܪܒܝܠ، ܐܢ ܕܝܢܐ ܐܢܫ̈ܐ ܡܛܝܐ ܬܡܐ، ܣܒܒ ܒܚܫܒܐ ܝܢܐ ܓܘ ܡܕܝܢܬܐ ܠܐ ܡܨܝ ܗܝܪܝ ܩܐ ܚܕܟܡܐ ܡܢܝܢܐ ܕܐܢܫ̈ܐ. ܐܢ ܗܕܟ ܥܒܕܐ ܝܢܐ، ܒܣ ܡܒܝܘܢܐ ܒܚܫܒܐ ܝܢܐ ܐܝܐ ܒܫܩܠܐ ܪܒܐ ܥܕܢܐ ܩܐ ܡܕܪܘܣܐ. ܐܚܬܘܢ ܡܘܕܝ ܝܬܘܢ ܒܚܫܒܐ ܬܡܐ، ܐܬ ܡܘܕܝ ܒܚܫܒܐ ܒܣ ܕܐܝܐ ܬܚܡܢܬܐ؟ ܐܚܪܢܐ، UNHCR، IOM، ܐܢܐ ܕܐܡܪܚ ܐܢܐ organization ܓܘܪ̈ܐ، ܐܢܝ ܡܢ ܚܘܟܡܐ ܦܘܠܚܢܐ ܝܠܗ ܩܕ، ܐܝܟ ܕܝܠܗ ܐܢܝ ܝܗܒܐ ܩܘܠܐ ܩܕ ܦܬܚܝ ܟܡܦ̈ܐ ܓܘܪ̈ܐ ܩܐ ܕܐܢܐ refugees، ܝܢ ܐܢܐ ܐܢܫ̈ܐ ܕܝܠܗ ܦܠܝܛܐ. ܗܠܒܬ ܗܕܝܐ ܓܘ ܡܕܝܢܬܐ ܕܕܗܘܟ ܐܝܬܢ ܐܢܫ̈ܐ ܥܒܪܐ ܝܠܗ، ܒܬܪ ܡܐ ܕܝܠܗ ܗܠܒܬ ܒܝܕܐ ܡܢ checkpoint ܕܠܐܟܐ، ܘܪܒܐ ܡܢ ܕܐܢܐ hotels، ܝܢ ܐܢܐ فنادق، ܫܘܦܢ̈ܐ، ܡܠܝܐ ܝܠܗ ܡܢ ܐܢܫ̈ܐ ܕܝܠܗ ܐܬܝܐ ܡܢ ܡܘܨܠ. ܗܕܝܐ ܟܠ ܕܘܟܬܐ ܕܐܙܠܬ ܓܘ ܡܕܝܢܬܐ ܕܕܗܘܟ، ܫܘܩܢ̈ܐ ܝܢ ܕܘܟܢ̈ܐ ܕܐܡܪܚ ܕܚܝܘܬܐ، ܒܚܙܚ ܪܒܐ ܐܢܫ̈ܐ ܕܝܠܗ ܗܡܙܘܡܐ ܒܥܪܒܝ. ܐܝܐ ܟܠܗ ܡܥܢܝܐ ܕܝܗ ܐܢܐ ܟܡܝܘܬܐ ܓܘܪܬܐ ܡܢ ܐܢܫ̈ܐ ܕܝܠܗ ܐܬܝܐ ܡܢ ܡܘܨܠ ܕܝܠܗ ܥܒܝܪܐ ܠܐܟܐ. ܗܠܒܬ ܝܠܗ ܚܕ ܐܗܘܠ ܐܢܫܝܬܐ ܘܓܪܓ ܚܘܟܡܐ ܩܐܡ ܒܘܓܒܘܬܐ ܕܝܗ ܐܢ ܝܠܗ ܓܘ ܐܪܒܝܠ، ܕܗܘܟ ܘܫܪܟܐ ܕܫܘܦܢ̈ܐ ܐܚܪ̈ܢܐ. ܐܝܢܐ ܗܪ ܚܕ ܥܕܢܐ، ܝܥܢܝ ܐܝܐ ܩܨܬ ܓܪܓ ܦܝܫܐ ܫܪܝܬܐ ܣܒܒ ܠܝܬܢ ܡܨܝܬܐ ܩܐ ܗܕܟܐ ܡܚܕܢܐ ܡܕܝܢܬܐ ܩܕ ܚܡܝ ܩܐ ܡܢܝܢܐ ܓܘܪܐ ܡܢ ܐܢܫ̈ܐ، ܡܢ ܟܢܫܐ، ܣܒܒ ܠܐ ܡܢܫܚ ܩܕ ܗܕܝܐ ܐܝܬܢ ܙܘܕܐ ܡܢ 250، 300 ܐܠܦ̈ܐ ܡܢ refugees ܕܝܠܗ already ܐܬܝܐ، ܕܝܠܗ ܡܢ ܣܘܪܝܐ. ܘܐܘܦ ܐܢܝ ܚܝܠܐ ܪܒܐ ܚܕ ܣܗܡܐ ܓܘܪܐ ܡܢܝܗܝ ܡܢ ܓܘ ܢܘܗܕܪܐ، ܕܗܘܟ ܘܐܪܒܝܠ ܘܫܘܦܢ̈ܐ ܐܚܪ̈ܢܐ. ܘܗܪ ܗܕܟ ܐܢܐ ܫܢ̈ܐ ܕܥܒܝܪܐ ܗܡܫܐ ܗܘܝ ܗܘܘ ܐܢܫ̈ܐ ܡܢ ܕܫܬܐ ܕܢܝܢܘܐ، ܠܐ، ܡܢ ܡܘܨܠ ܘܡܢ ܒܓܕܕ ܘܡܢ ܫܘܦܢ̈ܐ ܐܚܪ̈ܢܐ، ܡܢ ܫܪܟܐ، ܡܢ ܩܘܪܕܝܐ ܦܪܝܫܐܝܬ ܘܚܪܬܐ ܡܢ ܠܘܢ ܕܐܘܡܬܢ ܐܘܦ ܐܢܝ ܗܡܫܐ ܥܪܩܝ ܗܘܘ ܘܐܬܝ ܗܘܘ ܠܐܟܐ، ܦܝܫܐ ܝܠܗ ܕܐܟܝ ܕܐܡܪܚ load ܐܘܦ ܐܟܐ الخدمات ܝܢ ܝܘܩܪܐ ܝܠܗ ܦܝܫܐ ܡܕܝܢܬܐ ܠܐܟܐ. ܗܠܒܬ ܗܠ ܗܕܝܐ، ܡܢ ܣܒܒ ܝܠܗ ܡܢܕܝ ܕܐܡܪܚ ܩܘܡܐ ܩܡ ܐܪܒܥܐ ܚܡܫܐ ܝܘܡܢ̈ܐ، ܗܝܟ ܚܕ ܠܐ ܝܠܗ ܡܨܝܐ ܩܕ ܐܡܪ ܓܘܓܐ ܕܐܪܥܐ ܒܗܘܐ ܩܕ ܒܫܩܠ ܥܕܢܐ ܪܒܐ ܝܢ ܠܐ. ܐܝܢܐ ܡܢܕܝ ܕܝܠܗ ܡܒܝܘܢܐ ܗܕܝܐ ܩܐ ܐܕܝܘܡ ܘܒܬܪ، ܐܢܐ ܚܫܒܬܝ ܒܫܩܠܐ ܥܕܢܐ، ܣܒܒ ܡܢܕܝ ܩܕܡܝܐ ܡܕܝܢܬܐ ܓܘܪܬܐ ܐܝܟ ܡܕܝܢܬܐ ܕܡܘܨܠ، ܕܘܙ ܢܦܝܠܐ ܒ4 ܝܘܡܢ̈ܐ ܐܝܟ ܕܡܘܕܟܪܝ، ܐܝܢܐ ܐܗܘܠܬܐ ܕܫܝܢܐ ܠܐ ܗܘܐ ܨܦܝܐ ܓܘܗ ܕܝܗ. ܐܘܦܢ ܐܝܬ ܗܘܐ ܥܣܟܪ ܪܒܐ ܓܘܗ ܕܝܗ، ܐܝܬ ܗܘܐ ܦܘܠܝܣܐ ܪܒܐ ܓܘܗ ܕܝܗ، ܐܝܢܐ ܗܪ ܗܕܟ ܗܡܫܐ ܗܘܐ ܗܘܐ pressure ܐܠܗ، ܝܥܢܝ ܗܘܐ ܗܘܐ ܡܦܩܥܝܬܐ، ܗܘܐ ܗܘܐ ܩܛܠܐ، ܗܘܐ ܗܘܐ ܡܚܪܒܬܐ. ܝܥܢܝ ܗܝܟ ܠܝܬ ܗܘܐ ܫܠܝܘܬܐ ܨܦܝܝ 100% ܩܕ ܕܐܡܪܚ ܡܕܝܢܬܐ ܝܗܘܐ ܫܠܝܬܐ. ܡܢ ܗܕܟ، ܒܬܪ ܡܐ ܕܥܒܝܪܗ ܘܒܬܪ ܡܐ ܕܫܘܬܐܣܠܗ، ܝܠܗ ܒܘܫ ܙܚܡܬ، ܐܝܬ ܗܕܝܐ ܪܒܐ ܐܢܫ̈ܐ ܡܢ ܒܢܘܢ̈ܐ ܕܡܕܝܢܬܐ، ܗܘܝܐ ܝܠܗ ܒܥܝܚ ܠܐ ܒܥܝܚ ܗܘܐ ܠܗ ܗܘܝܐ ܡܢܝܗܝ. ܝܥܢܝ ܐܝܬ ܗܘܐ ܠܗ already، ܐܝܬ ܗܘܐ ܠܗ ܐܢܫ̈ܐ ܬܡܐ ܗܝܪܝ ܗܘܘ ܩܐ ܕܝܗܝ، ܣܒܒ ܐܝܐ ܥܒܪܬܐ ܕܘܙ ܐܝܬ ܚܕ ܡܢܝܢܐ ܕܐܡܪܚ 300، 400 ܓܢܬ̈ܐ ܒܠܟܐ ܥܒܝܪܐ ܝܠܗ ܡܢ ܒܪܝܐ ܕܡܕܝܢܬܐ. ܐܝܢܐ ܗܪ ܗܕܟ ܐܝܬ ܗܘܐ ܠܗ ܐܢܫ̈ܐ ܬܡܐ ܕܝܠܗ ܗܘܝܪ ܠܗ. ܩܕ ܕܝܠܗ ܡܨܝܐ ܐܢ ܡܢܕܝܢ̈ܐ ܕܝܠܗ ܥܒܝܕ ܠܗ ܗܠ ܐܕܝܐ ܥܒܝܕ ܠܗ، ܘܡܘܬܝ ܠܗ ܠܐܝܬܘܬܐ. ܡܢ ܗܕܟ ܡܦܠܛܬܐ ܡܢ ܡܕܝܢܬܐ ܠܐ ܚܫܒܐ ܦܝܫܐ ܒܚܕ ܝܘܡܐ ܘܬܪܝ ܘܬܠܬܐ. ܝܥܢܝ ܗܠܒܬ ܒܫܩܠܐ ܥܕܢܐ، ܘܐܝܐ ܝܠܗ ܥܠܬܐ ܕܐܢܐ ܐܢܫ̈ܐ ܕܝܠܗ ܦܠܝܛܐ ܡܢ ܡܕܝܢܬܐ. ܣܒܒ ܐܢܐ ܐܢܫ̈ܐ ܕܝܠܗ ܦܠܝܛܐ ܡܢ ܡܕܝܢܬܐ ܙܕܥܐ ܝܠܗ ܡܢ ܐܢ ܦܝܫܐ ܦܠܫܐ، ܦܐܫ ܩܪܒܐ ܒܝܢ ܚܘܟܡܐ ܠܐ ܩܒܠ ܠܗ ܩܕ ܐܝ ܡܕܝܢܬܐ ܒܢܦܠܐ، ܓܪܒ ܫܩܠ ܠܗ ܗܠܒܬ ܒܪܝ ܛܝܪ̈ܐ ܡܚܝ، ܝܢ ܒܛܘܦܬܐ، ܝܢ ܐܘܪ̈ܚܬܐ ܦܪ̈ܝܫܐ، ܐܝܐ ܡܥܒܕܐ ܩܕ ܗܘܐ ܦܠܫܐ ܓܘ ܡܕܝܢܬܐ، ܘܐܢܐ ܐܢܫ̈ܐ ܒܘܫ ܙܘܕܐ ܥܪܝܩܐ ܝܠܗ ܡܢ ܙܕܘܥܬܝܗܝ ܡܢ ܐܢ ܦܐܫ ܦܠܫܐ ܒܩܘܪܒܐ ܕܥܕܢܐ. ܐܗܘܠ ܐܝܐ ܝܠܗ ܗܠ ܗܕܝܐ، ܘܗܠܒܬ ܚܘܟܡܐ ܐܝܟ ܕܡܘܕܟܪܝ، ܒܐܡܪܐ ܝܠܗ ܩܕ ܐܢ ܐܚܢܝ ܓܪܓ ܫܩܠܚ ܡܕܝܢܬܐ، ܐܝܢܐ ܗܠ ܗܕܝܐ ܠܐܪܥܐ ܠܐ ܝܠܗ ܡܘܛܝܐ ܠܡܕܝܢܬܐ ܕܡܘܨܠ. ܗܠܒܬ ܟܠܗ ܐܝ ܕܘܟܬܐ ܕܝܗܘܐ ܐܡܪܝܐ governorate ܕܢܝܢܘܐ، ܦܝܫܐ ܝܠܗ ܚܕ ܬܠܥܦܪ، ܐܝܟ ܕܝܠܗ ܒܐܡܪܐ ܛܒ̈ܐ news، ܐܢ ܒܣ ܬܠܥܦܪ ܝܠܗ ܦܝܫܐ ܐܘܦ ܐܝܢ ܐܢܫ̈ܐ ܕܐܡܪܚ ܡܕܝܢܬܐ ܚܡܘܝܐ ܝܠܗ ܡܕܝܢܬܐ، ܘܡܢ ܚܕܟܡܐ ܦܘܠܝܣ̈ܐ ܕܝܠܗ ܐܘܦ ܐܢܝ ܡܢ ܡܕܝܢܬܐ. ܘܣܢܓܪ ܐܝ ܗܠܒܬ ܦܝܫܡܪܓܐ ܐܢܝ ܝܠܗ ܬܡܐ ܘܚܡܘܝܐ ܝܠܗ. ܕܘܟܢ̈ܐ ܐܚܪ̈ܢܐ ܟܠܗ ܢܦܝܠܐ ܝܠܗ ܒܐܝܕܝܗܝ، ܘܚܪܬܐ ܐܝܬܢ ܡܬܘܬ̈ܐ ܘܫܘܦܢ̈ܐ ܐܚܪ̈ܢܐ. ܐܘܦܢ ܝܥܢܝ ܠܐ ܝܠܗ ܕܐܡܪܚ ܟܠ ܕܘܟܐ ܝܬܝܒܐ ܐܢܝ، ܐܢܐ ܕܐܡܪܚ ܕܝܠܗ ܐܢܐ داعش ܝܠܗ، ܝܢ ܡܘܕܝ ܫܡܗ ܝܢܐ ܕܘܠܬܐ ܐܣܠܡܝܬܐ، ܝܢ ܐܢܐ ܓܪܘܦܬ ܕܝܠܗ ܡܢܝܗܝ. ܐܘܦܢ ܠܐ ܝܠܗ ܟܠ ܡܕܝܢܬܐ ܘܟܠ ܡܬܐ ܓܘܗ، ܐܝܢܐ ܠܝܬܢ ܚܕ ܚܝܠܐ ܐܚܪܢܐ ܬܡܐ. ܗܕܟܐ ܡܨܚ ܐܡܪܚ ܝܥܢܝ. ܒܣܝܡܐ ܪܒܝ. ܗܕܝܐ ܒܩܪܝܢ ܗܘܐ ܚܕ email، ܒܩܘܪܐ ܝܢܐ ܒܣܬ ܐܗܘܠ ܓܘ ܚܕ monastery ܕܐܝܬܢ ܫܡܗ ܡܪܝ ܒܝܢܡ. ܚܕ article ܗܘܐ ܠܗ ܡܢ England، ܟܬܝܒܐ ܝܢܐ ܩܕ داعش ܗܘܐ ܠܗ ܡܛܝܐ ܠܡܪܝ ܒܝܢܡ ܘܝܢܐ ܥܒܝܪܐ ܓܘܗ ܘܕܒܝܩܗ. ܐܢ ܒܣܡܐ ܠܘܟ ܐܢ ܡܨܬ ܐܡܪܬ ܠܢ ܐܢ ܐܝܬܠܘܟ ܚܒܪܐ ܡܢ ܕܐܝܐ ܕܘܟܬܐ ܘܐܢ ܐܘܐ ܝܠܗ ܚܕ ܡܢܕܝ ܕܘܙ ܝܢ ܠܐ. ܗܠܒܬ ܐܢܐ ܐܕܝܘܡ ܗܡܙܡܢ ܡܢ ܐܢܫ̈ܐ ܕܝܢ ܓܘ ܒܓܕܝܕܐ، ܓܘ ܩܪܩܘܫ، ܘܐܘܐ ܕܝܪܐ ܗܠܒܬ ܝܠܗ ܩܘܪܒܐ ܡܢ ܡܕܝܢܬܐ ܕܩܪܩܘܫ ܒܓܕܝܕܐ، ܝܠܗ ܓܘ ܦܢܝܬܐ ܫܡܐ ܕܝܗ ܢܡܪܘܕ، سلامية. ܢܡܪܘܕ ܝܠܗ ܐܡܪܚ ܐܢܐ ܥܬܝܩܬܐ ܕܐܬܘܪ̈ܝܐ، ܘܐܘܐ ܕܝܪܐ ܝܠܗ ܚܕ ܕܝܪܐ ܪܒܐ ܥܬܝܩܐ ܘܐܝܬܢ ܥܬܝܩ̈ܐ ܓܘܗ ܕܝܗ ܛܝܡܢ̈ܐ ܪܒܐ. ܝܠܗ ܓܘ ܚܕ ܦܢܝܬܐ، ܗܕܝܐ ܚܝܢ̈ܐ ܕܝܗ ܝܠܗ ܥܪܒܝܐ. ܘܐܢܝ ܐܢܫ̈ܐ ܕܗܝ ܦܢܝܬܐ ܡܢ ܣܒܒ ܒܫܢ̈ܐ ܘܫܢ̈ܐ ܝܠܗ ܬܡܐ ܗܘܝܐ ܘܡܢ ܕܗܘ ܕܝܪܐ ܘܩܘܪܒܐ ܕܕܝܪܐ ܘܐܝܬ ܠܗ ܫܩܠܬܐ ܝܗܒܠܬܐ ܡܢ ܟܗܢ̈ܐ ܕܝܠܗ ܓܘ ܕܝܪܐ. ܦܐܢܝ ܐܡܝܪܐ ܝܠܗ ܩܐ ܐܢܫ̈ܐ ܕܕܝܪܐ ܕܬܡܐ، ܐܡܝܪܐ ܝܠܗ ܐܚܢܝ ܝܘܚ، ܐܝܟ ܕܐܡܪܚ، ܐܚܘܢܘ̈ܬܐ ܘܗܕܟܐ، ܘܐܚܢܝ ܠܐ ܩܒܠܚ ܗܝܟ ܚܕ ܩܝܬ ܒܝܘܟܘܢ، ܝܥܢܝ ܗܕܝܐ ܗܘ ܡܢܕܝ ܕܝܢ ܫܡܝܥܐ ܝܢܐ ܡܢ ܐܢܫ̈ܐ ܕܝܠܗ ܡܢ ܒܓܕܝܕܐ. ܗܕܟܐ ܐܡܝܪܐ ܝܠܗ ܘܗܘ ܡܢܕܝ ܐܕܝܘܡ، ܝܥܢܝ شخصياً ܒܘܬ ܕܝܗ ܗܘܡܙܡܚ ܘܒܘܩܪܚ ܒܘܬ ܕܝܗ، ܐܡܝܪܐ ܠܝܬ ܗܕܟܐ ܡܢܕܝ، ܠܐ ܝܠܗ ܕܝܪܐ ܫܩܝܠܐ ܘܝܥܢܝ ܝܗܘܐ ܝܠܗ ܐܝܟ ܕܐܡܪܚ ܚܕ ܚܒܪܐ ܐܡܪܐ ܝܠܗ ܐܢܐ متأكد، ܝܥܢܝ ܐܢܐ for sure إنه ܗܘ ܡܢܕܝ ܠܐ ܝܠܗ ܗܘܝܐ، ܕܝܪܐ ܝܠܗ ܣܠܡܬ ܘܐܢܫ̈ܐ ܕܝܠܗ ܓܘܗ ܕܝܗ ܟܗܢ̈ܐ ܘܐܢܝ ܝܠܗ ܣܠܡܬ ܘܠܝܬ ܗܝܟ ܡܢܕܝ ܗܘܝܐ ܒܝܗܝ. ܗܠܒܬ ܚܕ ܡܢܕܝ ܒܥܝܢ ܐܡܪܢ إنه ܐܚܢܝ ܠܐ ܝܘܚ ܒܐܡܪܐ إنه ܐܢܐ ܐܢܫ̈ܐ ܦܠܫ̈ܐ ܕܐܝܐ ܕܘܠܬܐ ܐܣܠܡܝܬܐ ܝܠܗ ܨܦܝܝ ܐܢܫ̈ܐ ܝܢ ܚܪܒܐ ܐܢܫ̈ܐ. ܐܚܢܝ ܚܕܟܡܐ ܚܠܝܗܝ ܒܦܘܠܚܢܐ ܕܝܗܝ ܩܕܡܝܐ ܝܗܘܐ ܚܪܒܐ ܘܡܦܩܝܬܐ ܘܡܚܪܘܝܬܐ ܘܕܘܟܢ̈ܐ ܐܚܪ̈ܢܐ. ܐܝܢܐ ܕܘܙܘܬܐ ܗܠ ܗܕܝܐ ܓܘ ܡܕܝܢܬܐ ܕܡܘܨܠ ܚܕ ܡܢܕܝ، ܚܕ action، ܝܢ ܚܕ ܡܢܕܝ ܕܪܩܘܒܠ ܐܢܫ̈ܐ ܕܝܢ ܠܐ ܝܠܗ ܥܒܝܕܐ، ܘܐܚܢܝ ܠܐ ܒܥܝܚ ܓܪܒܚ ܩܕ ܐܡܪܚ ܥܒܕܚ ܚܕ ܡܢܕܝ. ܐܚܢܝ ܒܥܝܚ ܠܐ ܥܒܕܝ ܘܐܢ ܥܒܝܕܐ ܐܚܢܝ ܓܪܓ ܢܦܠܚ ܒܬܪܗ ܘܐܚܢܝ، ܝܥܢܝ ܒܐܘܪ̈ܚܬܐ ܕܝܠܗ ܐܚܢܝ ܡܚܙܝܚ ܐܢ ܚܠܛܐ ܕܝܠܗ ܥܒܕܐ ܠܗ، ܣܒܒ ܐܢ ܐܢܝ ܐܝܬ ܠܗܝ ܚܕ ܦܠܫܐ ܡܢ ܚܘܟܡܐ ܝܢ ܡܢ ܚܕ ܡܢܕܝ، ܠܐ ܝܠܗ ܡܢ ܗܩܘܬܝܗܝ ܩܕ ܡܚܝ ܠܥܬܝܩ̈ܐ ܘܥܘܡܪ̈ܢܐ ܘܚܝܢ̈ܐ ܕܐܬܪܐ ܐܨܠܝܐ ܓܘ ܡܘܨܠ ܘܢܝܢܘܐ ܘܒܓܕܝܕܐ ܘܫܘܦܢ̈ܐ ܐܚܪ̈ܢܐ. ܗܪ ܗܕܟ ܐܝܬ ܗܘܐ ܚܒܪܐ ܦܠܝܛܐ ܩܕ ܡܦܩܝܬܐ ܕܚܕ ܥܘܡܪܐ ܕܐܪ̈ܡܢܝܐ، ܐܘܦ ܐܘܢ ܥܘܡܪܐ ܕܘܙܘܬܐ ܕܐܡܪܢ ܝܗܘܐ ܚܕ ܥܘܡܪܐ under construction، ܠܐ ܝܗܘܐ ܟܡܝܠܐ ܘܦܝܫܐ ܝܗܘܐ ܡܘܦܠܚܐ ܒܥܣܟܪ ܩܕܡ ܥܕܢܐ، ܘܐܝܟ ܕܚܕܟܡܐ ܐܢܫ̈ܐ ܕܝܘܚ ܒܘܩܪܐ ܠܗܝ ܕܐܟܝ ܠܐ ܡܘ ܗܕܟܐ ܥܒܝܕܐ، ܩܡܘ ܩܡ ܡܦܩܝ ܠܗ ܘܗܕܟܐ ܐܡܝܪܗ ܝܥܢܝ ܐܝܬ ܬܪܝ ܡܢܕܝܢ̈ܐ، ܚܕ ܐܡܪܐ ܩܕ إنه ܝܗܘܐ ܥܣܟܪ ܡܘܦܠܚܬܐ ܝܠܗ، ܦܝܫܐ ܝܠܗ ܡܦܩܥܬܐ ܬܡܐ، ܘܐܢܫ̈ܐ ܐܚܪ̈ܢܐ ܐܡܝܪܐ ܠܐ، ܐܡܝܪܐ ܢܘܪܐ ܛܦܝܐ ܝܠܗ ܒܐܢܐ ܕܐܡܪܚ ܒܢܙܝܢ ܝܢ ܓܙ ܝܢ ܐܢܐ ܡܢܕܝܢ̈ܐ ܕܫܒܩܐ ܥܣܟܪ ܬܡܐ ܘܐܢܝ ܦܩܝܐ ܝܠܗ ܘܗܘܝܐ ܝܠܗ ܗܘ ܡܢܕܝ. ܐܝܢܐ ܕܘܙܘܬܐ ܐܘܐ ܥܘܡܪܐ ܠܐ ܝܗܘܐ، ܝܥܢܝ ܠܝܬ ܗܘܐ ܐܢܫ̈ܐ، ܝܥܢܝ ܠܐ ܝܗܘܐ ܡܘܦܠܚܐ، ܝܗܘܐ ܝܥܢܝ ܒܢܝܐ ܝܠܗ ܗܘܐ ܠܗ ܘܠܐ ܝܗܘܐ ܟܡܝܠܐ أصلا، ܘܚܪܬܐ ܝܬܝܒܐ ܝܗܘܐ ܡܘܫܡܐ ܓܘܗ ܕܝܗ ܥܣܟܪ ܩܐ ܐܗܘܠܬܐ ܫܝܢܝܐ ܓܘ ܕܗܝ ܦܢܝܬܐ ܕܐܡܪܝ ܠܗ حي الوحدة ܓܘ ܡܕܝܢܬܐ ܕܡܘܨܠ. ܐܝܬ ܐܢܫ̈ܐ ܪܒܐ ܦܠܝܛܐ ܝܠܗ ܡܢ ܡܕܝܢܬܐ، ܘܚܪܬܐ ܐܗܘܠ ܠܐ ܝܠܗ ܨܦܝܬܐ ܓܘ ܕܗܝ ܡܕܝܢܬܐ، ܗܠ ܗܕܝܐ ܡܐܝܟ ܕܝܘܢ ܒܐܡܪܐ ܠܐ ܝܕܥܚ ܕܐܟܝ ܒܗܘܝܐ. ܣܒܒ ܐܝܐ ܡܕܝܢܬܐ ܪܒܐ ܓܘܪܬܐ ܝܠܗ، ܘܛܒ̈ܐ ܝܢ ܚܒܪ̈ܢܐ ܕܦܠܛܝ، ܠܐ ܡܨܝܬ ܒܥܕܢܐ ܒܝܕܥܬ ܟܡܐ ܡܢܝܗܝ ܕܘܙ ܟܡܐ ܠܐ. ܗܠܒܬ ܗܕܟܐ ܡܕܝܢܬܐ ܗܡܫܐ ܗܘܐ ܡܢܕܝܢ̈ܐ ܕܫܝܢܐ ܕܝܠܗ ܕܐܡܪܚ، ܐܘ ܫܘܠܛܢܐ ܕܝܠܗ ܬܡܐ ܚܘܟܡܐ ܥܒܕ ܠܗ، ܚܕܟܡܐ ܡܢܝܗܝ ܗܘܝ ܒܪܝܐ، ܘܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܒܠܟܐ ܝܠܗ ܐܢܐ، ܝܥܢܝ، ܩܛܘܠܐ، ܓܢܒܐ. ܗܠܒܬ ܓܘ ܗܕܟܐ ܐܗܘܠܬܐ ܕܦܝܫܐ ܡܕܝܢܬܐ ܠܝܬ ܦܘܠܝܣܐ ܓܘܗ، ܠܝܬܢ ܚܝܠܐ ܕܫܝܢܐ ܓܘܗ ܕܝܗ، ܐܘܦ ܓܢܒܐ ܘܣܠܒܐ ܘܐܢܐ ܡܢܕܝܢ̈ܐ ܩܘܡܝ. ܘܐܝܬ ܙܕܘܥܬܐ ܐܘܦ ܡܢ ܕܐܢܐ ܫܘܠܢ̈ܐ، ܝܥܢܝ ܐܝܬ ܡܕܝܢܬ̈ܐ ܐܝܟ ܕܝܕܥܚ ܐܢ ܒܪܩܐ ܩܛܥ ܓܘܗ ܕܝܗ ܦܝܫܐ ܚܪܒܐ، ܗܝܓܗ ܕܐܟܝ ܡܕܝܢܬܐ ܝܠܗ، security ܠܝܬ ܓܘܗ ܘܠܝܬܢ ܚܕ authorized ܪܘܫܡܐܝܬ ܡܨܝܬ ܐܡܪܬ. ܐܘܦ ܐܢ ܐܢܝ ܗܕܝܐ ܡܬܘܝܐ ܝܠܗ ܩܐ ܓܢܝܗܝ ܗܕܟܐ system ܘܦܬܚܐ ܐܘܪ̈ܚܬܐ ܝܠܗ ܘܗܕܟܐ ܡܢܕܝܢ̈ܐ ܘܒܥܝ ܡܚܙܝ message إنه ܐܚܢܝ ܨܦܝܝ ܝܘܚ، ܐܝܢܐ ܗܝܟ ܠܐ ܡܨܐ ܐܢܫܐ ܐܡܪ ܗܘ ܡܢܕܝ ܕܘܙ ܝܠܗ ܝܢ ܚܪܒܐ ܝܠܗ، ܒܥܝܐ ܝܠܗ ܥܕܢܐ، ܐܦ ܚܕ ܠܐ ܥܒܕ ܠܗ trust ܐܢܐ ܐܢܫ̈ܐ ܣܒܒ ܬܫܥܝܬܐ ܕܝܗܝ ܠܐ ܝܠܗ ܒܣ. ܗܐ، ܡܢܝܢܐ ܠܐ ܝܠܗ exactly ܕܘܙ 500,000، ܚܕܟܡܐ ܒܐܡܪܐ ܝܠܗ 400، ܚܕܟܡܐ ܒܐܡܪܐ ܝܠܗ 500، ܚܕܟܡܐ ܒܐܡܪܐ 350، ܣܒܒ ܐܝܬܢ ܙܠܬܐ ܐܬܝܬܐ، ܝܥܢܝ ܐܝܬ ܐܢܫ̈ܐ ܪܒܐ ܣܝܩܐ ܝܠܗ ܘܚܙܝܐ ܝܠܗ ܫܘܦܢܐ ܠܐܟܐ ܦܝܫܐ ܝܠܗ، ܘܐܝܬ ܐܢܫ̈ܐ ܣܦܪܐ ܝܠܗ ܩܕ ܡܬܝ ܠܗ ܟܡܦܐ، ܐܝܬ ܐܢܫ̈ܐ ܕܝܪܐ ܝܠܗ، ܘܡܢܝܢܐ ܐܘܦ ܗܕܝܐ ܐܝܬ ܐܢܫ̈ܐ ܗܕܐ ܐܬܝܐ، ܝܥܢܝ ܒܠܟܐ ܒܙܝܕ، ܝܥܢܝ ܐܕܝܘܡ ܐܢ ܐܡܪܚ ܐܕܝܘܡ ܝܠܗ 400، ܒܠܟܐ ܩܘܕܡܐ ܦܐܫ 500. ܝܥܢܝ ܐܕܝܘܡ ܩܐ ܛܘܦܣܐ ܐܝܬ ܗܘܐ ܚܕ ܚܒܪܐ ܡܢ ܡܘܨܠ ܥܪܒܝܐ ܐܬܝܐ ܝܠܗ ܠܐܟܐ ܘܝܗܒܢ ܫܘܦܐ ܩܕ ܦܐܫ ܓܘ ܕܝܗ، ܒܐܡܪܐ ܝܗܘܐ ܐܚܘܢܐ ܕܝܗ ܩܘܕܡܐ ܒܐܬܐ. ܝܥܢܝ ܬܙܐ ܐܢܫ̈ܐ ܦܠܛܐ ܝܠܗ ܡܢ ܡܘܨܠ. ܘܗܪ ܗܕܟ ܐܝܬ ܐܢܫ̈ܐ ܗܕܝܐ ܒܐܡܪܐ ܠܐ ܡܨܚ ܕܥܪܚ، ܟܠܝܬܐ ܠܡܘܕܝ ܕܘܟܐ ܚܝܐ ܝܠܗ، ܟܠܝܬܐ ܝܠܗ ܠܐܗܘܠܬܐ ܬܡܐ ܘܗܪ ܗܕܟ ܛܒ̈ܐ ܕܐܬܝܐ ܡܢ ܬܡܐ، ܚܕܟܡܐ ܒܐܡܪܐ ܡܐܝܟ ܕܝܬ ܒܐܡܪܐ، ܚܕܟܡܐ ܒܐܡܪܐ ܦܠܢ ܕܘܟܐ ܩܡ ܗܕܟܐ ܥܒܝܕ ܠܗ، ܩܛܝܠ ܠܗ، كذا، ܗܕܟܐ ܡܢܕܝܢ̈ܐ. ܐܢ ܗܕܟܐ ܚܒܪ̈ܢܐ ܐܬܝ ܐܢܫ̈ܐ ܙܘܕܐ ܦܠܛܝ. ܐܢ ܝܕܥ ܠܗ إنه ܥܣܟܪ ܦܝܫܐ ܩܘܪܒܐ ܘܒܥܝ ܥܒܪܐ ܠܡܕܝܢܬܐ، ܦܝܫܐ ܙܕܘܥܬܐ ܒܘܫ ܙܘܕܐ ܦܠܛܝ. ܐܢ ܚܘܟܡܐ ܒܓܠܕܘܬܐ ܡܨܐ ܥܒܕ ܚܕ ܕܐܡܪܚ solution ܝܢ ܐܝܐ ܐܢܐ ܩܛܪܐ ܒܫܪܐ ܠܗ، ܒܓܠܕܘܬܐ ܐܢܫ̈ܐ ܒܕܥܪܝ ܗܠܒܬ. ܟܠܝܬܐ ܝܠܗ action ܕܚܘܟܡܐ ܘܗܪ ܗܕܟ ܐܢ ܐܢܫ̈ܐ ܕܝܠܗ ܠܐܪܥܐ ܬܡܐ، ܕܐܟܝ ܒܗܘܝܐ ܫܩܠܬܐ ܝܗܒܠܬܐ ܡܢ ܐܢܫ̈ܐ ܓܘ ܡܕܝܢܬܐ، ܐܝܢܐ ܒܥܝܐ ܝܠܗ ܥܕܢܐ ܗܠ ܐܝܓܗ ܕܐܢ ܐܢܫ̈ܐ ܪܒܐ ܡܢܝܗܝ ܕܝܠܗ ܦܠܝܛܐ ܘܫܒܝܩܐ ܫܘܦܢܝܗܝ، ܘܗܠܒܬ ܠܐ ܡܢܫܝܚ ܩܕ إنه ܐܝܬܢ ܐܢܫ̈ܐ ܦܘܠܚܢܝܗܝ ܐܣܝܪ̈ܐ ܒܚܕܟܡܐ ܫܘܠܢ̈ܐ ܒܠܟܐ ܐܢܐ ܠܐ ܡܨܝ، ܠܐ ܣܒܪܝ ܕܥܪܝ ܠܡܕܝܢܬܐ ܡܢ ܣܒܒ ܫܘܠܐ ܕܦܠܚܝ ܗܘܘ ܠܗ، ܐܢ ܕܝܗܘܐ ܗܕܝܐ ܡܢ ܕܐܢ ܐܢܫ̈ܐ ܕܝܠܗ ܥܪܝܩܐ ܐܝܬ ܪܒܐ ܡܢܝܗܝ ܒܠܟܐ ܦܘܠܝܣܐ ܝܗܘܐ. ܝܥܢܝ family ܕܐܢܐ ܦܘܠܝܣܐ، ܝܥܢܝ ܚܕܟܡܐ ܡܢܝܗܝ ܝܗܘܐ family ܕܐܢܐ ܥܣܟܪ، ܝܥܢܝ ܚܕܟܡܐ ܡܢܝܗܝ ܟܐ ܦܠܚܝ ܗܘܘ ܓܘ ܒܢܟܐ ܒܠܟܐ، ܠܐ ܒܥܝ ܕܥܪܝ، ܝܥܢܝ ܚܕܟܡܐ ܫܘܦܢ̈ܐ ܕܚܘܟܡܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ. ܐܘܦ ܐܝܐ ܓܪܓ ܡܬܚ ܠܗ ܓܘ ܚܘܫܒܘܢܝܐ ܣܒܒ ܗܠܒܬ ܚܕ ܡܕܝܢܬܐ ܗܕܟܐ ܓܘܪܬܐ ܟܡܐ ܡܢܝܢܐ ܕܐܢܫ̈ܐ ܕܟܐ ܦܠܚܝ ܗܘܘ ܩܐ ܚܘܟܡܐ ܘܩܐ security ܘܩܐ ܗܕܟܐ ܝܗܘܐ ܪܒܐ، ܝܗܘܐ ܙܘܕܐ ܡܢ 40,000 ܝܢ 50,000 ܐܢܫ̈ܐ ܝܗܘܐ ܗܪ ܓܘ ܥܣܟܪ ܘܓܘ ܦܘܠܝܣܐ ܘܓܘ ܕܐܢܐ ܫܘܬܐܣ̈ܐ ܐܚܪ̈ܢܐ ܕܚܘܟܡܐ. ܘܡܢ ܐܢܫ̈ܐ، ܐܢܐ ܒܚܙܝܐ ܝܘܢ ال-emails ܘܕܝܢܐ ܒܐܬܝܐ ܒܩܪܝܬܐ ܣܒܒ ܒܝܕܥܝܐ ܝܘܢ ܕܝܘܚ، ܝܥܢܝ ܗܡܙܘܡܐ ܡܘܕܠܐ، ܡܢ ܐܢܫ̈ܐ ܒܩܘܪܐ ܒܣ ܕܐܡܪܐ ܫܡܝܢܐ 2000 ܟܠܦܬܐ ܝܢܐ ܡܛܝܐ ܝܢ ܠܕܗܘܟ ܝܢ ܠܐܪܒܝܠ. ܐܝܐ ܕܘܙ ܝܠܗ؟ ܘܐܢ ܝܠܗ ܝܥܢܝ ܒܥܒܕܚ ܐܝܬܠܢ ܗܝܪܝܬܐ ܩܬܝܗܝ ܝܢ ܡܨܚ ܝܗܒܚ ܗܝܪܬܐ ܩܐ ܚܕ ܡܢܝܢܐ ܕܐܢܫ̈ܐ؟ ܗܠܒܬ ܐܝܐ estimate ܕܝܢ ܝܗܘܐ ܩܕ إنه ܚܝܢ̈ܐ ܕܝܢ ܟܪ̈ܣܛܝܢܐ ܐܬܘܪ̈ܝܐ ܕܝܗܘܐ ܓܘ ܡܕܝܢܬܐ ܕܢܝܢܘܐ، ܓܘ ܡܘܨܠ، ܝܗܘܐ ܩܘܪܒܐ ܕ8000 ܐܢܫ̈ܐ ܗܠ 2000 families، ܝܥܢܝ 2000 ܒܝܬܘܝ̈ܬܐ ܟܠܦܬ̈ܐ. ܘܗܠܒܬ ܓܘ ܕܐܢܝ ܐܗܘܠܬ̈ܐ ܠܐ ܒܣܝܡ̈ܐ، ܪܒܐ ܡܢܝܗܝ، ܐܢ ܠܐ ܐܡܪܚ ܟܠܝܗܝ، ممكن ܝܠܗ ܟܠ دقيقة، ܟܠ ܝܦܠܛܝ. ܗܕܝܐ ܐܝܬܢ ܙܘܕܐ ܡܢ 400 ܗܠ 500 ܡܢ ܕܐܢܝ ܟܠܦܬ̈ܐ ܗܘܠܗ ܦܠܝܛܐ. Already ܐܝܬܠܢ ܩܘܪܒܐ ܕ300 ܦܘܠܝܐ ܝܠܗ ܓܘ ܕܫܬܐ ܕܢܝܢܘܐ ܒܫܘܦܢ̈ܐ ܦܪ̈ܝܫܐ، ܘܗܠܒܬ ܐܝܬܢ ܓܘ ܡܕܝܢܬܐ ܕܕܗܘܟ ܫܘܦܢ̈ܐ ܦܪ̈ܝܫܐ ܟܣ ܚܙܡܢ̈ܐ، ܟܣ، ܝܢ ܕܒܝܩܐ ܒܬ̈ܐ ܓܠܕܘܬܐ، ܝܢ ܨܠܝܐ ܝܠܗ ܟܣ ܚܒܪ̈ܢܐ ܘܗܕܟܐ ܡܢܕܝ، ܘܗܪ ܗܕܟ ܓܘ ܐܪܒܝܠ، ܥܢܟܒܐ ܘܫܘܦܢ̈ܐ ܐܚܪ̈ܢܐ. ܘܗܪ ܕܐܗܐ ܥܕܢܐ ܐܝܬܢ ܐܢܫ̈ܐ ܐܚܪ̈ܢܐ ܥܠܬܐ ܕܠܐ ܝܠܗ ܗܠ ܗܕܝܐ ܡܨܝ ܕܝܠܗ ܦܠܝܛܐ ܩܕ ܠܐ ܝܕܥܝ ܐܗܘܠ ܕܐܟܝ ܝܠܗ، ܘܐܝܬ ܐܢܫ̈ܐ ܕܝܢ ܓܘܝܓܐ ܝܠܗ ܙܘܕܐ ܡܢ 60 ܟܝܠܘܡܬܪ̈ܐ، 70 ܟܝܠܘܡܬܪ̈ܐ ܒܐܩܠܐ، ܝܥܢܝ ܩܘܪܒܐ ܕ35 ܗܠ 40 ܡܝܠ̈ܐ ܓܘܝܓܐ ܝܠܗ ܒܐܩܠܐ، ܗܠ ܐܝܓܗ ܕܝܠܗ ܡܨܝܐ ܦܠܛܝ ܡܢ ܡܕܝܢܬܐ ܘܡܢ ܕܘܟܢ̈ܐ ܕܝܗܘܐ، ܕܐܡܪܚ، ܦܠܫܐ ܓܘܗ ܡܢ ܡܘܨܠ. ܦܐ ܐܗܘܠ ܝܗܘܐ ܝܘܡܢ̈ܐ ܩܕܡܝ̈ܐ ܪܒܐ، ܒܠܝܠܐ ܕܝܠܗ ܐܬܝܐ ܦܠܛܬܐ ܘܕܝܢ ܢܦܝܠܬܐ ܡܕܝܢܬܐ ܓܘܗ ܕܝܗ، ܝܗܘܐ ܪܒܐ ܚܪܒܐ. ܗܠܒܬ ܐܘܐ ܡܢܝܢܐ ܕܝܘܚ ܒܐܡܪܐ، ܐܚܢܝ ܡܢ ܗܕܟ ܛܠܒܚ ܗܝܪܬܐ ܩܕ ܗܘܚ ܗܙܪ ܩܕ ܗܝܪܚ ܠܗܝ. ܗܕܝܐ ܐܚܢܝ ܚܕ ܡܢ ܡܢܕܝܢ̈ܐ ܕܝܘܚ ܥܒܝܕܐ ܠܗ ܩܡ ܫܪܝܬܐ، ܫܘܕܪܚ ܗܝܪܬܐ ܩܐ 250 ܕܐܡܪܚ ܒܝܬܘܝ̈ܬܐ ܟܠܦܬ̈ܐ ܕܝܠܗ ܡܢ ܐܠܩܘܫ ܗܠ ܚܕܪ̈ܘܢܐ، ܝܥܢܝ ܗܠ ܓܘ ܬܠ ܟܐܦܐ، ܐܝܢܐ ܠܐ ܝܠܗ ܡܠܝܢܬܐ ܐܝ ܓܘ ܐܠܩܘܫ ܘܗܠ ܬܠ ܟܐܦܐ ܝܠܗ ܩܘܪܒܐ ܕ350، 400 ܒܝܬܘܝ̈ܬܐ ܗܘܝܐ ܝܠܗ ܬܡܐ. ܐܝܢܐ ܐܝܬܢ ܗܕܝܐ ܓܘ، ܕܐܡܪܚ ܩܐ ܛܘܦܣܐ، ܓܘ ܒܥܫܝܩܐ ܘܚܕܪ̈ܘܢܐ ܕܝܗ ܐܝܬܠܢ 80 ܟܠܦܬ̈ܐ، ܐܘܦ ܐܢܝ ܗܕܝܐ، ܐܕܝܘܡ ܐܬܐ ܠܝ ܚܒܪܐ ܐܦ ܐܢܝ ܛܠܒܐ ܗܘܐ، ܝܥܢܝ ܡܨܚ ܗܝܪܚ ܠܗܝ، ܝܥܢܝ ܝܠܗ ممكن ܣܒܒ ܐܢܝ ܓܘܠܐ ܕܐܠܝܗܝ ܝܠܗ ܐܘܦ ܐܢܝ ܣܝܩܐ ܬܡܐ. ܗܪ ܗܕܟ ܐܝܬܠܢ ܫܘܦܢ̈ܐ ܐܚܪ̈ܢܐ ܓܘ ܒܪܛܠܐ، ܓܘ ܒܓܕܝܕܐ، ܗܠ ܗܕܝܐ ܠܐ ܐܬܐ ܠܢ ܡܢܝܢܐ ܟܡܐ ܝܠܗ ܒܓܕܝܕܐ، ܗܠܒܬ ܗܘܐ ܫܩܠܐ ܡܢܝܢܐ ܒܘܫ ܙܘܕܐ. ܓܘ ܡܕܝܢܬܐ ܕܕܗܘܟ ܗܕܝܐ ܐܝܬܠܢ ܥܒܕܚ، ܝܥܢܝ ܥܒܕܚ ܨܚܨܘܝܐ ܐܝܟܐ ܝܬܝܒܐ ܝܢܐ ܐܢܝ ܐܢܫ̈ܐ ܕܐܬܝܐ، ܗܕܝܐ ܓܘ ܣܡܝܠܐ ܐܝܟ ܛܘܦܣܐ ܐܝܬܠܢ ܙܘܕܐ ܡܢ 10 ܟܠܦܬ̈ܐ ܐܬܝܐ، ܘܗܪ ܗܕܟܐ ܫܘܦܢ̈ܐ ܐܚܪ̈ܢܐ ܦܪ̈ܝܫܐ، ܐܢ ܕܝܠܗ ܐܢܐ ܕܝܘܚ ܐܚܢܝ، ܝܥܢܝ ܕܝܠܗ ܡܛܝܐ ܐܠܢ، ܗܠܒܬ ܐܚܢܝ ܠܝܬܢ ܚܕ record ܐܝܟ ܚܘܟܡܐ ܓܘ checkpoint ܡܨܚ ܫܩܠܚ ܠܗ ܐܢܐ information، ܐܝܢܐ ܫܩܠܚ ܠܗ ܒܐܘܪܚܐ ܕܦܠܚ̈ܐ ܕܣܝܥܬܐ ܕܥܘܕܪܢܐ ܘܗܝܪܢܐ ܕܣܝܥܬܐ ܕܥܘܕܪܢܐ ܡܢ ܫܘܦܢ̈ܐ ܦܪ̈ܝܫܐ. ܗܝܓܗ ܡܢ ܗܕܟ ܐܚܢܝ ܓܪܓ ܗܘܚ ܗܙܪ ܩܐ ܗܝܪܬܐ ܕܒܢܘܢ̈ܐ ܕܐܘܡܬܢ ܐܢܝ ܕܦܠܛܝ، ܕܝܠܗ ܦܠܝܛܐ ܘܐܢ ܕܦܠܛܝ ܡܢ ܡܕܝܢܬܐ ܕܡܘܨܠ، ܐܝܟ ܐܗܘܠܬܐ ܕܝܠܗ ܡܒܝܘܢܐ ܩܕ إنه ܐܝܐ ܩܨܬ ܒܠܟܐ ܒܫܩܠܐ ܥܕܢܐ ܙܘܕܐ. ܕܐܟܝ ܕܝܘܬ ܒܐܡܪܐ، ܐܝܐ، ܐܢܐ ܐܗܘܠܬܐ ܝܠܗ ܡܐܟ fluid ܝܢܐ، ܠܐ ܝܘܚ ܒܝܕܥܝܐ ܡܘ ܒܬ ܗܘܐ، ܒܘܫ ܚܪܒܐ ܒܬ ܗܘܝܐ، ܐܢܫ̈ܐ ܒܕ ܕܥܪܝ، ܐܢܫ̈ܐ ܠܐ ܕܥܪܝ، ܘܟܡܐ ܥܕܢܐ ܒܫܩܠܐ ܐܝܐ ܠܐ ܝܕܥܚ. ܐܝܢܐ ܐܢ ܠܐ ܡܨܚ ܣܦܪܚ ܗܠ ܕܗܘ ܡܢܕܝ ܗܘܐ، ܓܪܓ ܗܘܚ ܗܙܪ ܒܙܘܙܐ، ܒܗܝܪܬܐ، ܒܗܝܪ̈ܝܬܐ ܐܢܫܝ̈ܐ ܩܐ ܕܐܘܐ ܡܢܕܝ. ܐܝܬܐ ܩܕܚ ܒܛܠܒܚ ܡܢ ܟܠܘܟܘܢ ܐܢ ܐܙܠܝܬܘܢ ܠwebsite ܕܝܢ، assyrianaid.org، ܘܐܝܬܢ ܚܕ link ܐܚܟܝ ܩܐ donations ܕܐܙܠܝ ܩܐ ܕܐܢܐ refugees ܐܢ ܡܨܝܬܘܢ. ܣܒܒ ܠܐ ܝܘܚ ܒܐܡܪܐ ܩܕ ܝܥܢܝ ܒܐܠܦ̈ܐ ܒܬ ܗܘܝ، ܝܢ ܒܐܡܐ̈ܐ ܒܬ ܗܘܝ، ܠܐ ܝܘܚ ܒܝܕܥܝܐ ܗܡܢ. ܘܐܢܐ، ܝܥܢܝ ܠܝܬܢ ܒܣ ܕreport ܝܢ journalist ܕܗܘܝ ܬܡܐ ܠܐܪܥܐ ܩܕ ܐܘܐ ܡܢܕܝ ܕܝܕܥܝ ܠܗ ܕܘܙ. ܐܝܢܐ ܒܝܕܥܝܐ ܝܘܚ ܩܕ ܐܢܫ̈ܐ ܦܠܛܐ ܝܢܐ، ܘܪܒܐ ܚܕܟܡܐ ܡܢܗ ܒܕܥܪܐ ܝܢܐ. ܕܘܙ، ܪܒܝ ܐܫܘܪ؟ ܕܘܙ ܝܬ، ܡܐܟ ܕܡܘܕܟܪܝ ܗܕܝܐ ܩܐ ܕܝܐ ܡܢܝܢܐ ܢܝܚܐ ܒܢܝܚܐ ܐܬܝܐ ܠܢ ܡܢ ܕܐܢܝ ܫܘܦܢ̈ܐ ܐܝܬܠܢ represented ܣܝܥܬܐ ܕܥܘܕܪܢܐ ܓܘ ܕܫܬܐ ܕܢܝܢܘܐ، ܘܚܕܟܡܐ ܦܝܫܐ ܟܠ ܟܡܐ ܣܥܬ̈ܐ ܐܝܬܠܢ ܫܩܠܬܐ ܝܗܒܠܬܐ ܡܢ ܐܢܫ̈ܐ ܕܝܢ ܡܢ ܫܘܦܢ̈ܐ ܦܪ̈ܝܫܐ ܓܘ ܕܫܬܐ ܕܢܝܢܘܐ، ܗܡܫܐ ܫܩܠܚ ܝܗܒܠܚ ܡܢܝܗܝ ܘܝܕܥܚ ܐܗܘܠ ܕܐܟܝ ܝܠܗ، ܐܠܐ ܟܠ ܡܛܝܐ. ܗܠܒܬ ܝܘܡܐ ܩܕܡܝܐ ܝܗܘܐ ܚܕܟܡܐ ܒܘܫ ܙܚܡܬ ܣܒܒ ܐܝܬ ܗܘܐ load ܪܒܐ ܠܕܐܢܝ networks، ܘܠܐ ܝܗܘܐ ܦܠܚܐ ܪܒܐ ܨܦܝܝ، ܠܐ ܝܘܚ ܡܨܝܐ ܗܡܙܡܚ ܗܘܐ ܡܢ ܟܠ ܐܢܫ̈ܐ ܕܒܥܝܚ ܗܘܐ ܗܡܙܡܚ ܗܘܐ ܦܪܝܫܐܝܬ ܓܘ ܬܠ ܟܐܦܐ، ܝܥܢܝ ܝܗܘܐ shut down ܐܢܐ network، ܕܐܡܪܚ ܩܐ ܐܢܐ mobiles ܘconnection. ܐܝܢܐ ܗܕܝܐ، ܝܥܢܝ، ܢܝܚܐ ܒܢܝܚܐ ܡܨܝܚ ܩܕ ܝܕܥܚ ܟܡܐ ܐܢܫ̈ܐ ܐܝܬܢ ܬܡܐ، ܐܚܘܠܬܐ ܕܐܟܝ ܝܠܗ ܘܫܘܕܪܚ، ܝܥܢܝ، ܦܠܚ̈ܐ ܕܣܝܥܬܐ ܕܥܘܕܪܢܐ ܨܠܐ ܠܗ ܬܡܐ ܡܢ ܐܠܩܘܫ ܗܠ ܬܠ ܟܐܦܐ، ܘܐܝܬܢ ܗܝܒܝ ܩܕ ܐܘܦ ܐܘ ܓܒܐ ܐܚܪܢܐ ܕܫܬܐ ܕܢܝܢܘܐ ܐܘܦ ܬܡܐ ܐܙܠܚ ܩܐ ܝܘܡܢ̈ܐ ܕܝܠܗ ܐܬܝܐ، ܝܢ ܩܘܕܡܐ ܝܢ ܝܘܡܐ ܐܚܪܢܐ، ܘܗܪ ܗܕܟ ܐܚܢܝ already ܐܝܬܢ ܫܩܠܬܐ ܝܗܒܠܬܐ ܡܢܝܗܝ ܘܝܕܥܚ ܥܕܢܐ ܒܥܕܢܐ ܡܛܝܐ ܠܢ ܚܒܪܐ ܬܡܐ، ܘܗܠܒܬ ܓܘܓܐ ܐܝܟܐ ܝܠܗ ܙܠܐ، ܘܗܪ ܗܕܟ ܐܘܦ ܐܟܐ، ܐܘܦ ܓܫܘܩܚ ܠܐܚܘܠܬܐ ܕܡܘܨܠ، ܘܐܝܬܢ ܫܩܠܬܐ ܝܗܒܠܬܐ ܡܢ ܚܕܟܡܐ ܐܢܫ̈ܐ، ܝܢ ܚܒܪ̈ܢܐ ܕܐܝܬ ܗܘܐ ܠܢ ܩܕܡܬܐ، ܗܠܒܬ ܐܦ ܐܢܐ ܡܢ ܐܢܫ̈ܐ ܕܡܘܨܠ ܝܘܢ ܗܘܐ، ܐܝܬܢ ܚܒܪ̈ܢܐ ܬܡܐ ܗܡܙܘܡܚ ܡܢܝܗܝ ܕܐܟܝ ܝܠܗ ܐܚܘܠܬܐ ܘܗܕܟܐ، ܘܐܝܬܢ ܗܝܒܝ ܩܕ إنه ܕܪܣܝ ܐܚܘܠܬܐ ܕܐܢܝ ܫܘܦܢ̈ܐ ܩܕ ܡܨܝ ܒܢܘܢ̈ܐ ܕܐܘܡܬܢ ܕܥܪܝ ܚܕܐ ܓܗܐ ܐܚܪܬܐ ܬܡܐ. ܪܒܝ، ܗܘܝܬ ܪܒܐ ܒܣܝܡܐ. ܘܒܥܝܢ ܗܘܐ ܚܕ ܡܢܕܝ ܐܚܪܢܐ ܕܒܩܪܢ ܗܘܐ ܠܘܟ ܩܕ ܐܚܢܢ ܓܘ ܓܠܘܬܐ ܡܘ ܡܨܚ ܥܒܕܚ؟ ܝܥܢܝ، ܕܡܓܕ ܬܚܪܩܐ ܡܢܘܟܘܢ، ܐܝܕܢ ܐܣܝܪܐ ܝܢܐ ܘܒܥܝܚ ܥܒܕܚ ܟܡܐ ܕܡܨܚ. ܐܢ ܡܨܬ ܐܡܪܬ ܠܢ ܗܘ ܡܢܕܝ ܒܘܫ ܐܢܢܩܝܐ ܩܬܘܟܘܢ ܡܘ ܡܨܚ ܥܒܕܚ؟ ܗܘܝܬ ܒܣܝܡܐ ܪܒܐ. ܗܠܒܬ ܒܢܘܢ̈ܐ ܕܐܘܡܬܢ ܓܘ ܓܠܘܬܐ، ܫܘܦܢ̈ܐ ܟܠܗ ܘܦܪܝܫܐܝܬ ܓܘ ܐܡܪܝܟܐ، ܗܡܫܐ ܗܘܝܐ ܝܠܗ ܬܚܡܘܢܐ ܘܗܝܘܪܐ ܘܣܢܕܐ ܩܐ ܣܝܥܬܐ ܕܥܘܕܪܢܐ ܘܩܐ ܒܢܘܢ̈ܐ ܕܐܘܡܬܢ ܠܐܟܐ ܘܦܘܠܚܢܐ ܕܝܢ ܠܐܟܐ. ܗܠܒܬ ܐܚܢܝ ܪܒܐ ܝܘܩܪܐ ܕܪܝܚ ܠܒܢܘܢ̈ܐ ܕܐܘܡܬܢ ܬܡܐ، ܗܘܝܬܘ ܗܡܫܐ ܡܢܢ ܘܡܢܕܝ ܒܘܫ ܨܦܝܝ ܩܕ ܝܗܘܐ ܗܝܪܝܬܐ ܩܐ ܫܘܠܢ̈ܐ ܦܪ̈ܝܫܐ ܕܣܝܥܬܐ ܕܥܘܕܪܢܐ ܕܝܘܬ ܠܗ ܕܝܗܘܐ ܚܕ ܡܢܝܗܝ ܐܘ ܕܝܠܗ ܐܣܝܪܐ ܒܡܠܘܐܐ ܕrefugees، ܡܦܫܡܢܬܐ ܗܘܐ ܩܕ ܐܢܐ ܫܢ̈ܐ ܕܥܒܝܪܐ ܗܡܫܐ ܗܘܝܚ ܓܘ ܚܕܟܡܐ ܐܚܘܠܬ̈ܐ ܐܝܬ ܗܘܐ ܣܢܝܩܘܬܐ ܕܡܐܟܘܠܬܐ ܘܦܠܛܬܐ ܘܓܘܫܬܐ ܕܟܢܫܐ ܡܢ ܒܢܘܢ̈ܐ ܕܐܘܡܬܢ ܘܗܪ ܗܕܟ ܥܝܪ̈ܩܝܐ ܐܚܪ̈ܢܐ ܡܢ ܫܘܦܐ ܘܡܢ ܦܢܝܬܐ ܠܦܢܝܬܐ. ܘܗܪ ܗܕܟ ܠܐ ܡܢܫܝܚ ܣܢܕܬܐ ܕܒܢܘܢ̈ܐ ܕܐܘܡܬܢ ܩܐ ܡܠܦܬܐ ܕܠܫܢܐ ܣܘܪܝܐ، ܠܫܢܐ ܐܬܘܪܝܐ ܓܘ ܕܗܘܟ ܘܢܘܗܕܪܐ ܘܐܪܒܝܠ. ܝܥܢܝ، ܐܝܬܢ ܬܪܝ ܫܘܠܢ̈ܐ ܪ̈ܫܝܐ، ܒܢܘܢ̈ܐ ܕܐܘܡܬܢ ܬܡܐ ܡܨܝ ܥܒܕܝ ܠܗ. ܡܢܕܝ ܩܕܡܝܐ ܝܠܗ ܗܠܒܬ ܗܝܪܬܐ ܩܐ ܕܐܢܐ ܐܢܫ̈ܐ ܕܝܠܗ ܦܠܛܐ، ܘܝܠܗ ܐܝܟ ممكن ܝܠܗ ܩܕ ܡܨܚ ܚܡܚ ܡܢ ܣܗܡܐ ܕܐܝܬܘܬܐ ܕܝܠܗ ܦܝܫܐ ܠܢ ܐܟܐ ܓܘ ܕܗܘ ܐܬܪܐ، ܓܘ ܐܬܪܐ ܕܝܢ. ܘܗܪ ܗܕܟ ܐܝܬܢ ܫܘܠܢ̈ܐ ܐܚܪ̈ܢܐ ܒܠܟܐ ܡܨܝ ܚܪܬܐ ܒܢܘܢ̈ܐ ܕܐܘܡܬܢ ܬܡܐ ܒܫܩܠܬܐ ܝܗܒܠܬܐ ܡܢ ܓܒܢ ܐܘܡܬܢܝܐ ܩܕ ܚܙܝ ܡܘܕܝ ܐܘܪܚܐ ܒܘܫ ܕܘܙ ܝܠܗ ܩܐ ܣܢܕܬܐ ܘܡܬܒܬܐ ܕܫܝܢܐ ܓܘ ܐܬܪܐ. ܐܘܦ ܐܢ ܝܠܗ ܐܕܝܐ ܚܕ ܐܚܘܠ ܪܒܐ ܫܓܘܫܝܐ ܘܪܒܐ ܚܘܝܬܐ، ܡܨܚ ܐܡܪܚ، ܡܢ ܣܒܒ ܝܠܗ ܚܕ ܫܘܚܠܦܐ ܪܒܐ ܓܘܪܐ ܠܐܪܥܐ ܝܠܗ، ܡܢ ܣܒܒ ܝܢܐ ܚܕܟܡܐ ܕܐܡܪܚ ܦܠܫ̈ܐ ܝܢ ܕܐܟܝ ܕܝܘܚ ܒܐܡܪܐ ܐܢܐ ܕܘܠܬܐ ܐܣܠܡܝܬܐ ܓܘ ܥܝܪܩ، ܕܝܠܗ ܫܡܝܗܝ ܚܪܒܐ ܗܘܝܐ ܓܘ ܟܠ ܫܘܦܢ̈ܐ، ܐܕܝܐ ܫܩܠܐ ܝܠܗ ܫܘܦܐ ܓܘ ܦܢܝܬ̈ܐ ܦܪ̈ܝܫܐ ܓܘ مناطق ܥܪܒܝܐ ܣܢܐ، ܘܐܝܐ ܝܠܗ ܚܕ message ܝܢ ܚܕ ܡܢܕܝ، ܟܠܗ ܥܝܪܩ ܝܢ ܟܠܗ ܐܬܪܐ ܫܝܫܐ ܝܠܗ ܒܕܝܗ، ܘܐܘܦ ܚܕ ܠܐ ܝܠܗ ܡܨܝܐ ܩܕ ܝܕܥ ܦܠܛܐ ܕܝܗ ܕܐܟܝ ܐܝܟܐ ܡܛܐ. ܡܢ ܗܕܟ ܐܘܦ ܨܘܬܐ ܕܝܢ ܐܘܡܬܢܝܬܐ ܝܢ ܗܝܒܝ ܕܐܘܡܬܢ ܓܘ ܕܫܬܐ ܕܢܝܢܘܐ ܝܠܗ ܐܣܝܪܐ ܕܐܡܪܚ ܒܕܥܬܝܕ ܕܗܘ ܡܢܕܝ ܕܝܠܗ ܩܘܘܡܐ ܓܘ ܡܕܝܢܬܐ ܕܡܘܨܠ، ܣܒܒ ܐܢܐ ܡܕܝܢܬܐ ܕܡܘܨܠ ܘܫܘܠܛܢܐ ܝܢ ܚܘܟܡܐ ܕܗܘܐ ܓܘܗ ܕܝܗ ܝܠܗ ܬܚܘܒܐ ܡܢ ܪܫܐ، ܝܢ ܡܢ ܟܠܗ ܓܒܢ̈ܐ ܕܕܫܬܐ ܕܢܝܢܘܐ، ܡܢ ܬܠ ܟܐܦܐ، ܐܠܩܘܫ ܘܗܠ ܒܓܕܝܕܐ، ܩܪܩܘܫ. ܡܢ ܗܕܟ ܐܢܐ، ܝܥܢܝ ܐܘ ܫܘܠܐ ܦܘܠܝܛܝܩܝܐ ܘܓܫܩܬܐ ܦܘܠܝܛܝܩܝܬܐ ܕܒܢܘܢ̈ܐ ܕܐܘܡܬܢ ܓܪܓ ܚܙܝܐ ܚܕ ܐܘܪܚܐ ܩܐ ܕܐܟܝ ܡܨܚ، ܡܘܕܝ ܗܘܝ ܡܛܠܒܢ، ܡܘܕܝ ܗܘܝ ܓܘܓܢ ܦܘܠܝܛܝܩܝܐ ܓܘ ܕܐܘܐ ܓܒܐ. ܪܒܝ، ܒܥܝܢ ܐܡܪܢ ܕܐ ܩܬܘܟܘܢ، ܩܐ ܣܝܥܬܐ ܕܥܘܕܪܢܐ ܬܡܐ، ܩܐ ܟܠ ܐܢܫ̈ܐ ܕܝܢܐ ܦܠܚܐ ܩܐ ܐܘܡܬܢ، ܪܒܐ ܩܫܝܐ ܘܒܝܕܥܝܐ ܝܘܢ ܐܢ ܝܘܡܢ̈ܐ ܠܝܬ ܠܘܟܘܢ ܪܒܐ ܪܗܛܘܬܐ ܘܓܪܘܒܐ ܝܬܘܢ ܡܛܝܬܘܢ ܠܐܢܫ̈ܐ ܕܝܢ ܟܡܐ ܕܡܨܝܬܘܢ، ܘܐܚܢܢ ܕܐ ܗܪ ܗܘ ܡܢܕܝ ܓܪܘܒܚ ܠܐܟܐ ܥܒܕܐ، ܘܒܥܝܢ ܚܕ ܡܢܕܝ ܐܚܪܢܐ ܕܒܩܪܢܘܟ، ܟܘܕ ܐܢܐ ܡܢ ܚܕ ܡܢܕܝ ܐܚܪܢܐ ܝܢܐ، ܟܘܕ ܐܢܐ ܒܩܪܝܬܐ ܒܐܬܝܐ ܝܢܐ. ܐܚܢܢ ܐܝܕܢ ܬܙܐ ܐܘܐ ܡܢܕܝ ܩܘܡ ܠܗ ܘܫܘܪܐ ܠܢ ܒܫܡܥܐ ܒܣܘ، ܩܘܪܒܐ ܠܗ ܚܕ ܫܒܬܐ ܗܘܝܐ ܝܠܗ. ܐܢܫ̈ܐ ܕܠܐܟܐ ܫܘܪܐ ܠܗܘܢ ܡܚܕܬ ܚܝܘܕܐ ܘܡܪܐ ܓܪܓ ܐܙܠܚ march ܥܒܕܚ ܓܘ، ܝܥܢܝ، capitals ܕܟܠ ܕܐܢܝ states ܘܗܡ ܕܘܟܢ̈ܐ ܐܚܪ̈ܢܐ ܕܐܘܣܬܪܠܝܐ ܘܣܘܝܕܢ ܘܐܢܝ ܕܘܟܢ̈ܐ. ܘܒܥܝܚ ܝܕܥܚ ܡܢܘܟܘܢ ܐܢ ܐܘܐ ܝܠܗ ܚܕ ܡܢܕܝ ܨܦܝܝ ܒܬ ܗܘܐ ܩܬܢ، ܝܢ ܐܚܢܢ ܓܪܓ ܚܕܟܐ ܐܙܠܚ ܢܝܚܐ ܢܝܚܐ ܚܙܚ ܡܘ ܝܠܗ ܗܘܝܐ ܐܘܐ ܫܘܠܐ ܡܢ ܩܕܡ، you know، ܐܙܠܚ ܓܘ public ܘܐܢܝ ܡܢܕܝܢ̈ܐ ܥܒܕܚ ܠܗܘܢ ܡܚ ܕܐܢܝ demonstrations، marches، ܐܢܝ ܡܢܕܝܢ̈ܐ، ܡܘܕܝ ܒܚܫܒܐ؟ ܗܠܒܬ، ܚܝܕܬܐ ܕܒܢܘܢ̈ܐ ܕܐܘܡܬܢ ܬܡܐ ܒܬܚܡܢܬܐ ܕܝܗܝ ܘܟܠܝܬܝܗܝ ܡܢ ܘܣܢܕܬܝܗܝ ܩܐ ܒܢܘܢ̈ܐ ܕܐܘܡܬܢ ܓܘ ܐܬܪܐ ܝܠܗ ܩܒܝܠܬܐ ܕܐܟܝ ܡܕ ܗܘܝܐ، ܘܐܚܢܝ، ܗܠܒܬ، ܐܝܟ ܕܡܘܕܟܪܚ ܐܚܢܝ ܝܠܗ ܘܠܝܬܢ ܠܐܟܐ ܡܢܕܝ ܩܕܡܝܐ ܩܕ ܡܢܕܝ ܕܝܘܚ ܥܒܝܕܐ ܠܗ ܘܙܘܕܐ ܓܪܓ ܥܒܕܚ. ܗܠܒܬ، ܐܝܐ ܘܓܒܘܬܢ ܝܠܗ ܐܚܢܝ ܘܡܢܕܝ ܕܝܘܚ ܥܒܝܕܐ ܠܗ ܐܕܝܐ، ܐܚܢܝ ܘܫܪܟܐ ܕܫܘܬܐܣ̈ܐ ܐܚܪ̈ܢܐ ܕܝܢ ܐܘܡܬܢܝ̈ܐ ܕܝܠܗ ܠܐܟܐ ܒܐܬܪܐ، ܘܓܒܘܬܐ ܕܝܢ ܝܠܗ ܘܠܐ ܝܘܚ ܡܨܝܐ ܒܠܟܐ ܥܒܕܚ ܡܢܕܝ ܕܐܚܢܝ ܒܥܝܚ ܣܒܒ ܠܝܬ ܟܠ ܡܢܕܝ ܡܨܝܬܐ ܐܟܐ ܓܗܐ ܝܠܗ ܡܨܝܬܐ ܕܙܘܙܐ. ܡܢ ܐܘܐ ܓܘܓܐ ܕܝܬ ܐܬܝ ܡܪܐ ܠܗ ܗܠܒܬ، ܐܢܐ ܐܝܟ representative ܕܣܝܥܬܐ ܕܥܘܕܪܢܐ، ܝܢ ܐܘܦܢ ܕܐܡܪܚ ܡܢ ܓܒܐ ܕܓܢܝ، ܠܐ ܡܨܢ ܐܢܐ ܒܠܚܘܕ ܐܡܪܢ ܗܘ ܡܢܕܝ ܝܠܗ ܨܦܝܝ ܝܢ ܚܪܒܐ. ܐܝܢܐ ܐܢ ܐܚܬܘܢ ܐܝܟ ܒܢܘܢ̈ܐ ܕܐܘܡܬܢ ܬܡܐ، ܐܘܦ ܐܚܬܘܢ ܝܬܘܢ ܚܙܝܐ ܐܚܘܠ ܕܐܟܝ ܝܠܗ ܓܘܓܐ ܠܐܟܐ، ܚܝܕܝܬܘܢ ܒܚܕ ܦܘܠܚܢܐ، ܘܝܕܥܝܬܘܢ ܐܢ ܒܗܘܐ ܦܠܛܐ ܕܝܗ ܨܦܝܝ ܚܫܒܢ، ܠܐ ܝܠܗ ܚܪܒܐ ܩܕ ܥܒܕܝܬܘܢ ܠܗ، ܟܠ ܣܢܕܬܐ ܕܝܠܗ، ܡܢ ܣܒܒ ܪܒܐ ܡܢܕܝܢ̈ܐ ܒܕܘܙܘܬܐ ܒܐܡܪܚ ܐܢ ܡܢܕܝܢ̈ܐ ܕܐܬܝ ܡܢ ܒܪܝܐ ܕܐܬܪܐ، ܚܕ ܟܠܝܬܐ، ܩܠܐ ܪܡܐ، ܩܐ ܐܝܬܘܬܐ ܕܐܘܡܬܐ ܕܝܢ ܓܘ ܐܬܪܐ ܝܠܗ ܨܦܝܝ. ܘܗܡܫܐ ܓܪܓ ܐܚܢܝ ܗܡܫܐ ܩܠܢ ܗܘܐ ܪܡܢܐ، ܠܐܙܡ ܠܐ ܡܟܝܦܚ ܩܠܢ، ܘܩܢܚ ܓܪܓ ܡܢ ܡܪܡܬܐ ܕܩܠܢ ܓܘ ܟܠ ܫܘܦܢ̈ܐ، ܓܘ ܓܠܘܬܐ ܘܣܢܕܬܐ، ܠܐ ܐܚܟܝ ܒܕܐܡܪܚ ܐܝܟ ܙܘܙܐ، ܐܝܢܐ ܐܝܟ ܕܡܘܕܟܪܚ ܒܟܠܝܬܐ ܡܢ ܡܕܝܢܬܐ ܕܢܝܢܘܐ ܐܝܟ ܡܕܝܢܬܐ، ܝܠܗ ܐܝܬ ܠܗ ܫܘܦܐ ܕܓܢܗ ܕܝܗ ܩܐ ܐܘܡܬܐ ܕܝܢ، ܩܐ ܬܫܥܝܬܐ ܕܝܢ، ܐܝܟ ܐܝܬ ܠܗ ܚܕ ܪܡܙܐ ܪܒܐ ܓܘܪܐ ܟܣܠܢ. ܐܝܢܐ ܗܪ ܗܕܟ، ܒܪܝܐ ܡܢ ܐܚܢܝ ܡܢ ܐܬܪܐ ܒܠܟܐ ܗܘܐ ܠܢ ܬܚܡܢܝܬ̈ܐ ܐܚܪ̈ܢܐ ܐܣܝܪ̈ܐ ܝܠܗ ܒܡܢܕܝ ܕܝܠܗ ܩܘܘܡܐ ܐܟܐ ܠܐܪܥܐ، ܗܘ ܒܘܫ ܙܘܕܐ ܡܨܝ ܦܘܢܝܐ ܕܝܗ ܝܗܒܝ ܠܗ ܓܒܐ ܕܝܢ، ܝܢ ܟܠ ܓܒܐ ܒܠܟܐ ܗܘܐ ܠܗ ܩܛܝܬܐ ܕܓܢܗ ܕܝܗ ܘܦܠܛ ܒܘܝܢܐ ܕܓܢܗ ܕܝܗ ܡܨܐ ܗܘܐ ܠܗ ܘܗܘܐ ܠܗ ܚܒܪܐ ܕܓܢܗ ܕܝܗ ܓܘ ܕܗܝ ܩܨܬ. ܐܝܢܐ ܗܪ ܒܕ ܐܢܐ، ܐܚܢܝ ܠܐ ܡܨܚ ܐܡܪܚ ܩܐ ܒܢܘܢ̈ܐ ܕܐܘܡܬܢ ܠܐܟܐ ܡܢ ܐܬܪܐ، ܠܐ ܡܨܚ ܐܡܪܚ ܫܬܘܩܘ، ܠܐ ܡܪܡܝܬܘܢ ܩܠܘܟܘܢ، ܠܐ ܐܡܪܝܬܘܢ ܡܢܕܝ ܕܒܥܝܬܘܢ. ܗܠܒܬ، ܐܝܬ ܚܕܐ ܙܕܘܥܬܐ ܒܕܗܘ ܡܢܕܝ، ܡܨܝܬܘܢ ܐܚܬܘܢ ܡܢܕܝ ܕܚܙܝܬܘܢ ܠܗ ܨܦܝܝ ܘܐܝܬ ܠܗ ܦܠܛܐ ܛܝܡܢ̈ܐ ܩܐ ܒܢܘܢ̈ܐ ܕܐܘܡܬܢ ܠܐܟܐ، ܩܐ ܐܝܬܘܬܐ ܕܐܘܡܬܢ ܓܘ ܟܠ ܫܘܦܢ̈ܐ، ܡܨܝܬܘܢ ܐܚܬܘܢ ܗܠܒܬ ܡܢܕܝ ܥܒܕܝܬܘܢ ܠܗ. ܐܝܢܐ ܐܚܢܝ ܐܝܟ ܕܝܢ ܒܐܡܪܐ ܐܝܟ ܫܘܬܐܣ̈ܐ ܠܐܟܐ، ܚܕ ܡܢ ܫܘܬܐܣ̈ܐ ܐܝܟ ܣܝܥܬܐ ܕܥܘܕܪܢܐ، ܠܐ ܡܨܚ ܥܒܪܚ ܓܘ ܗܕܟܐ ܡܢܕܝ ܐܠܐ ܫܩܠܚ ܪܥܝܢܐ ܕܗܕܡ̈ܐ ܕܝܢ ܘܟܢܫܐ ܕܝܢ، ܙܘܥܐ، ܓܒ̈ܐ ܐܚܪ̈ܢܐ، ܘܐܢܝ ܒܗܘܐ ܠܗ ܩܪܝܬܐ ܕܓܢܝܗܝ ܩܐ ܐܚܘܠ ܕܐܟܐ. ܗܠܒܬ ܐܝܟ ܕܡܘܕܟܪܝ، ܐܚܘܠ ܐܟܐ ܝܠܗ ܪܒܐ ܚܘܝܬܐ، ܐܘܦ ܓܒ̈ܐ ܓܘܪ̈ܐ ܘܪ̈ܫܝܐ، ܗܠ ܐܕܝܘܡ ܝܘܡܐ ܠܐ ܝܠܗ ܦܠܝܛܐ ܚܕ ܡܢܕܝ، ܐܡܪܚ، ܡܢ ܚܕ موقف ܪܒܐ ܚܝܠܢܐ ܡܢ ܚܕ ܡܢܝܗܝ ܒܠܚܘܕ، ܐܝܢܐ ܐܝܬ ܗܘܐ ܚܕ ܓܡܥܬܐ ܗܠܒܬ ܝܗܘܐ ܡܝܩܪܐ ܝܘܢܕܡ ܟܢܐ ܓܘ ܕܝܗ ܓܘ ܒܓܕܕ، ܘܝܗܘܐ ܡܠܟܝ ܓܘ ܕܝܗ، ܘܐܢܝ ܝܗܘܐ ܝܥܢܝ ܐܝ ܓܡܥܝܬܐ ܦܠܛܐ ܕܝܗ represent ܡܢ ܩܘܪ̈ܕܝܐ ܘܡܢ ܫܪܟܐ ܕܛܝܦ̈ܐ ܕܝܠܗ ܝܥܢܝ ܫܘܬܐܣܐ ܐܘ ܕܐܡܪܚ system ܝܢ ܚܘܟܡܐ ܕܥܝܪܩ. ܐܢܝ ܩܛܥܬܝܗܝ ܝܗܘܐ ܩܐ ܟܠܝܬܐ ܕܕܪܩܘܒܠ ܕܐܢܐ ܐܗܘܠܬ̈ܐ ܘܐܢܐ ܢܦܠܬܐ ܕܐܢܐ، ܝܢ ܡܕܝܪܬܐ ܕܫܝܢܐ ܩܐ ܫܘܦܢ̈ܐ ܦܪ̈ܝܫܐ ܘܝܗܒܠܬܐ ܕܚܝܠܐ ܩܐ ܥܣܟܪ، ܩܐ ܚܝܠܘ̈ܬܐ ܕܚܘܟܡܐ ܩܕ ܕܥܪܝ ܓܘ ܕܐܢܝ ܫܘܦܢ̈ܐ. ܐܘܐ ܝܗܘܐ ܚܕ ܡܢܕܝ in general ܐܝܟ ܕܐܡܪܚ، ܡܢ ܕܐܢܝ ܓܡܥܝܬ̈ܐ ܐܢܝ ܕܩܡ ܫܩܠܝ ܠܗ، ܐܝܟ ܕܝܗܒܐ ܠܢ ܡܢ media ܘܡܢ ܗܡܙܡܬܐ ܡܢܝܗܝ، ܐܝܢܐ ܡܘܕܟܪܝ، ܠܐ ܝܠܗ ܪܒܐ ܓܠܝܬܐ ܗܠ ܗܕܝܐ ܕܐܟܝ ܒܓܘܓܐ ܐܗܘܠ ܠܐܪܥܐ ܓܘ ܡܕܝܢܬܐ ܕܡܘܨܠ، ܢܝܢܘܐ. ܡܢ ܗܕܟ ܓܪܓ ܟܠ ܓܒܐ، ܗܘ ܐܢ ܝܠܗ ܓܒܐ ܐܬܘܪܝܐ ܝܢ ܓܒ̈ܐ ܐܚܪ̈ܢܐ ܐܢܝ ܝܗܘܝ ܪܥܝܢܐ ܕܓܢܝܗܝ ܒܘܬ ܕܐܝ ܩܨܬ. ܘܐܚܬܘܢ ܐܝܟ ܡܘܕܟܪܝ، ܟܠ ܓܘܓܐ ܒܥܒܕܝܬܘܢ ܠܗ، ܚܝܠܐ ܕܐܠܗܐ ܒܗܘܐ ܡܢܬܝܢܐ ܩܐ ܒܢܘܢ̈ܐ ܕܐܘܡܬܢ ܠܐܟܐ ܘܓܘ ܬܒܝܠ. ܕܘܙ. ܘܐܚܪܢܐ ܐܢܐ ܝܢ ܒܩܘܪܢ ܐܘܐ ܡܢܕܝ ܣܒܒ ܠܐ ܒܥܝܚ ܐܚܢܢ ܓܘܓܢ ܓܪܓ ܗܡܫܐ ܗܘܚ ܡܘܕܠܐ، ܝܥܢܝ ܚܘܝܕܐ ܡܘܕܠܐ، ܐܚܢܢ ܓܘ ܓܠܘܬܐ ܡܢܘܟܘܢ ܩܕ ܠܐ، ܝܥܢܝ، ܫܘܠܢܢ ܗܘܝ ܡܚܕܬ. ܕܘܙ ܝܬ، ܒܣ ܐܟܐ ܒܣ ܓܘ ܕܗܘ ܢܘܩܙܐ ܕܡܕܝܢܬܐ ܕܡܘܨܠ، ܐܝܬ ܠܗ ܫܘܦܐ، ܐܝܟ ܕܡܘܕܟܪܝ ܐܚܢܢ ܐܝܟ ܐܘܡܬܐ ܐܬܘܪܝܬܐ، ܐܝܟ ܟܪ̈ܣܛܝܢܐ، ܡܘ ܒܐܡܪܚ ܠܗ، ܐܝܟ، ܐܝܬ ܠܗ ܚܕ ܫܘܦܐ ܦܪܝܫܐ ܟܣܠܢ. ܐܝܢܐ ܗܪ ܗܕܟ ܐܗܘܠ ܕܝܠܗ ܩܘܡܬܐ ܓܘ ܡܕܝܢܬܐ ܕܡܘܨܠ ܝܠܗ ܒܘܫ ܓܘܪܬܐ ܡܢ ܩܐ ܚܘܟܡܐ ܕܥܝܪܩ ܝܠܗ ܒܘܫ ܙܘܕܐ، ܒܘܫ ܐܝܬ ܠܗ ܝܘܩܪܐ ܡܢ ܣܒܒ ܝܠܗ ܡܕܝܢܬܐ ܕܬܪܬܝ ܓܘ ܐܬܪܐ، ܘܒܪܩܠܐ ܕܝܗ ܡܛܝܐ ܝܠܗ ܠܐܡܘ̈ܬܐ ܡܚܝܕ̈ܐ، ܡܛܝܐ ܝܠܗ ܠܚܕܪ̈ܘܢܐ ܕܐܬܪܐ، ܠܫܒܒ̈ܐ ܕܐܬܪܐ ܟܠܗ. ܡܢ ܗܕܟ، ܐܟܐ ܩܨܬ ܐܝܬ ܠܗ ܬܪܝ ܓܒܢ̈ܐ. ܡܢ ܓܒܐ، ܐܝܬ ܓܒܐ ܐܢܫܝܐ ܪܫܝܐ ܩܐ ܟܠܗ ܒܢܘܢ̈ܐ ܕܝܠܗ ܦܠܝܛܐ ܡܢ ܡܕܝܢܬܐ ܕܡܘܨܠ، ܘܗܪ ܗܕܟ ܝܠܗ ܐܗܘܠ politic ܕܘܟܐ ܕܝܠܗ ܚܝܐ ܐܢܫ̈ܐ ܓܘܗ ܕܝܗ ܓܘ ܥܝܪܩ ܟܠܗ ܝܠܗ ܩܝܬܐ ܒܝܗ. ܡܢ ܗܕܟ ܐܚܢܝ ܐܝܬܢ ܬܪܝ ܡܢܕܝܢ̈ܐ. ܐܚܢܝ ܐܝܟ ܐܬܘܪ̈ܝܐ ܓܘ ܓܠܘܬܐ ܗܡܙܡܚ ܒܘܬ ܐܝܬܘܬܐ ܕܐܬܘܪ̈ܝܐ ܓܘ ܥܝܪܩ، ܘܐܝܟܐ ܓܪܓ ܡܛܚ، ܡܘܕܝ ܝܠܗ ܢܝܫܐ ܕܝܢ، ܐܝܬ ܗܘܐ ܠܢ ܐܚܢܝ ܐܝܟ، ܐܝܬ ܗܘܐ ܠܗ ܫܘܬܐܣ̈ܐ ܕܝܢ ܠܐܟܐ ܐܝܟ، ܕܐܡܪܚ ܚܕ government ܓܘ ܕܫܬܐ ܕܢܝܢܘܐ ܓܪܓ ܦܝܫܐ ܫܘܬܐܣܬܐ ܘܓܪܓ ܓܘܓܚ ܐܠܦܐ ܕܝܗ ܒܙܘܕܐ، ܝܢ ܒܠܟܐ ܗܕܝܐ ܗܘܐ ܐܢܐ ܓܒ̈ܐ ܕܝܢ ܐܝܟ ܕܐܡܪܚ ܒܠܟܐ ܫܩܠܝ ܦܣܩܢܐ ܩܕ ܐܘܪ̈ܚܬܐ ܐܚܪ̈ܢܐ ܡܝܬܝ ܠܐܝܬܘܬܐ ܝܢ ܛܠܒܝ ܡܢ ܛܠܒ̈ܐ ܐܚܪ̈ܢܐ. ܐܢܐ ܡܢܕܝܢ̈ܐ ܝܠܗ ܦܪ̈ܝܫܐ. ܐܝܢܐ ܐܝܟ ܒܢܘܢ̈ܐ ܕܐܘܡܬܢ ܓܘ ܓܠܘܬܐ، ܗܠܒܬ ܐܢܐ ܚܫܒܬܝ، you know، ܐܝܬ ܠܝ ܗܩܘܬܐ ܩܕ ܗܡܙܡܝ ܘܛܠܒܝ ܡܢ ܛܠܒ̈ܐ ܒܘܫ ܙܘܕܐ، ܐܝܢܐ ܠܐ ܡܨܚ ܐܚܢܝ ܐܝܟ Assyrian Society ܡܢ ܥܝܪܩ ܒܐܡܪܚ ܗܘ ܡܢܕܝ، ܝܠܗ ܙܘܥܐ ܓܒ̈ܐ ܐܚܪ̈ܢܐ ܡܨܝ ܐܢܝ ܗܡܙܡܝ ܘܐܡܪܝ، ܗܠܒܬ ܦܪܡܐ ܕܗܘܐ ܠܗ ܐܘܦ ܐܢܝ ܩܪܝܬܐ ܩܐ ܐܗܘܠܬ̈ܐ ܘܠܚܕܪ̈ܘܢܢ ܡܘܕܝ ܝܠܗ ܘܡܘܕܝ ܝܠܗ ܕܝܗ ܡܨܝܬܐ ܩܕ ܛܠܒܚ. ܘܗܪ ܗܕܟ، ܐܝܟ ܝܕܥܬ ܐܝܟ politic ܕܚܕ ܕܘܟܐ ܐܣܝܪܬܐ ܝܠܗ ܒܐܬܪ̈ܘܬܐ ܓܘܪ̈ܐ ܐܝܟ ܕܝܠܗ ܐܡܪܝܟܐ، ܘܕܐܟܝ ܫܩܠܐ ܝܗܒܐ ܡܢ ܕܐܟܐ، ܝܥܢܝ ܐܬܪ̈ܘܬܐ ܐܚܪ̈ܢܐ ܕܐܟܝ ܫܩܠܐ ܝܗܒܐ ܡܢ ܕܐܟܐ، ܡܢ ܡܠܘܐܐ ܕܝܠܗ ܐܣܝܪܐ ܒܡܕܝܢܬܐ ܕܡܘܨܠ ܘܢܦܠܬܐ ܕܝܗ ܘܢܦܠܬܐ ܕܫܘܦܢ̈ܐ ܐܚܪ̈ܢܐ، ܗܘܐ ܠܗ ܚܪܬܐ ܡܨܐ ܐܢܫܐ ܐܡܪ ܡܘܕܝ ܐܚܢܝ ܡܢ ܐܬܪܐ ܡܘܕܝ ܒܪܚ. ܐܝܢܐ ܗܠܒܬ ܐܝܬܢ ܡܢܕܝܢ̈ܐ ܕܝܠܗ، ܐܝܟ ܕܐܡܪܚ ثوابت، ܝܥܢܝ ܝܠܗ ܡܢܕܝܢ̈ܐ ܕܝܠܗ ܗܡܫܐ ܐܚܢܝ ܐܝܟ ܐܬܘܪ̈ܝܐ ܗܡܙܡܚ ܒܘܬ ܕܝܗܝ ܘܝܠܗ ܓܘ ܬܚܡܢܬܢ ܐܝܟ ܐܘܡܬܐ ܫܪܫܝܬܐ ܓܘ ܕܐܘ ܐܬܪܐ، ܓܪܓ ܗܘܐ ܠܗ ܗܩܘܬܐ، ܓܪܓ ܗܘܐ ܠܗ، ܠܐ ܗܘܚ ܚܘܫܒܢܐ ܐܝܟ ܐܢܫ̈ܐ ܒܘܫ ܟܘܦܐ ܝܢ ܒܘܫ، ܝܢ ܒܕܪܓܐ ܬܪܝ ܘܬܠܬܐ، ܓܪܓ ܗܘܚ ܫܪܝܟܐ ܓܘ ܬܪܨܬܐ ܕܟܠܗ ܦܘܣܩܢ̈ܐ ܘܐܪܥܐ، ܓܪܓ ܗܘܐ ܙܕܩܢ ܟܠܗ ܚܘܡܝܐ، ܠܐ ܒܣ ܓܘ ܕܫܬܐ ܕܢܝܢܘܐ ܐܝܢܐ ܫܘܦܢ̈ܐ ܐܚܪ̈ܢܐ ܕܝܠܗ ܓܘ ܢܘܗܕܪܐ، ܓܘ ܐܪܒܝܠ ܘܐܢܐ ܕܐܡܪܚ ܩܛܪ̈ܐ ܕܐܝܬܢ ܕܝܠܗ تجاوزات، ܝܢ ܐܢܐ ܕܝܠܗ ܡܬܘ̈ܬܐ ܕܝܢ ܦܝܫܐ ܙܒܛܢܐ ܒܓܒܢ̈ܐ ܦܪ̈ܝܫܐ ܘܐܢܐ ܓܪܓ ܦܝܫܝ ܡܘܪܡܐ ܠܐ ܦܪܬܐ ܕܗܩܘܝܬ̈ܐ ܕܐܡܪܚ transportation، ܡܕܪ̈ܫܝܬܐ ܘܡܢܕܝܢ̈ܐ ܐܚܪ̈ܢܐ ܘܫܪܟܐ ܕܡܠܘܐ̈ܐ ܐܚܪ̈ܢܐ ܕܐܝܬܠܢ. ܐܝܢܐ ܐܢܐ ܟܠܗ ܝܠܗ ܩܨܬܐ ܠܐܟܐ ܓܘ ܐܬܪܐ. ܗܠܒܬ ܐܝܬ ܡܛܠܒ̈ܐ ܦܪ̈ܝܫܐ ܝܠܗ، ܐܝܢܐ ܐܝܟ ܕܡܘܕܟܪܝ ܐܚܬܘܢ ܓܘ ܓܠܘܬܐ ܡܨܝܬܘܢ ܬܡܐ ܒܬܪ ܡܐ ܫܩܠܝܬܘܢ ܝܗܒܝܬܘܢ، ܚܝܕܝܬܘܢ ܐܝܟ ܕܐܡܝܪܚ ܡܚܕܕܐ، ܟܠܝܬܘܢ ܟܠܝܬܐ ܐܝܟ ܕܗܘ ܒܝܬܐ ܐܝܟ ܥܕܢܐ ܕسيدة النجاة، ܐܝܐ ܓܘ ܒܓܕܕ، ܟܠ ܓܒܢ̈ܐ ܘܟܠ ܐܝܐ ܟܠܝܐ ܝܠܗ ܚܕ ܟܠܝܬܐ. ܐܝܢܐ ܚܕܐ ܓܗܐ ܐܚܪܬܐ ܡܘܕܟܪܝ ܐܚܢܢ ܐܟܐ ܓܘ ܐܬܪܐ ܝܠܗ ܐܚܘܠ ܓܘܓܐ ܩܕ ܐܝܢܐ ܚܕ ܡܢܕܝ ܝܠܗ ܐܣܝܪܐ ܒܐܬܪܐ ܟܠܗ، ܟܠܗ ܐܬܪܐ ܕܥܝܪܩ ܐܕܝܐ ܝܠܗ ܬܚܘܬ ܪܕܘܦܝܐ ܘܝܠܗ ܬܚܘܬ، ܝܠܗ ܟܠܝܐ ܓܫܘܩܐ ܩܕ ܕܐܟܝ ܡܨܐ ܫܪܝ ܠܗ ܐܢܐ ܩܛܪ̈ܐ ܓܪܓ ܟܠܐ ܦܠܫܐ ܩܕ ܚܝܘܬܐ ܓܘܓܐ ܠܩܕܡܐ ܘܐܙܠܐ ܠܩܕܡܐ ܓܘ ܕܐܢܐ ܦܢܝܬ̈ܐ ܕܝܠܗ ܗܡܫܐ ܩܛܠܐ ܘܚܪܒܐ ܘܦܠܫܐ، ܡܢ ܣܒܒ ܐܗܘܠܬܐ ܫܝܢܝܐ ܡܟܠܘܝܐ ܝܠܗ ܠܒܢܝܢܐ، ܡܟܠܘܝܐ ܝܠܗ ܠܦܘܠܚܢܐ ܘܗܪ ܗܕܟ ܡܕܝܘܪܐ ܝܠܗ ܠܐܬܪܐ ܠܒܬܪܐ ܪܒܐ. ܗܐ، ܘܗܪ ܕܗܝ ܥܕܢܐ ܐܚܢܢ ܕܓܪܓ ܗܘܚ ܚܐܨܪ ܩܕ ܗܝܪܚ ܩܐ ܒܢܝ̈ ܐܘܡܬܢ ܟܘܡܐ ܕܓܘܓܐ ܕܗܘܐ. ܐܚܢܢ ܓܘ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܐܝܬܠܢ ܚܕ account ܦܬܝܚܚ ܐܚܟܝ ܩܐ emergency fund. ܐܝܬܐ ܐܝܐ ܥܕܢܐ ܝܠܗ ܪܒܐ emergency ܘܐܝܬܠܢ ܪܒܐ ܣܢܝܩܘܝܬ̈ܐ ܕܐܟܝ ܕܝܘܚ ܒܐܡܪܐ ܩܐ ܕܐܢܝ ܟܠܦܬ̈ܐ ܕܝܢܐ ܒܥܪܩܐ ܘܒܐܬܝܐ، ܗܝܟ ܡܢܕܝ ܠܐ ܡܢܗ. ܐܝܬܐ ܓܪܓ ܗܘܚ ܚܐܨܪ ܘܕܡܓܕ ܠܐ ܡܨܚ ܐܘܐ ܡܢܕܝ ܥܒܕܚ ܠܗ ܒܢܘܫܢ، ܓܪܓ ܟܠܢ ܚܝܕܚ ܒܕܐܝܐ ܥܕܢܐ، ܠܐ، ܝܥܢܝ، ܗܘܚ ܬܚܡܘܢܐ ܒܣܬ، ܝܥܢܝ، personal ܡܢܕܝܢ̈ܐ ܕܝܢ، ܓܪܓ ܟܠܢ ܚܝܕܚ ܘܬܚܡܢܚ ܒܣܬ ܒܢܝ̈ ܐܘܡܬܢ، ܐܢܝ ܓܘ ܡܘܕܝ ܐܗܘܠ ܝܢܐ ܬܡܐ ܘܐܚܢܢ ܠܐܟܐ ܓܪܓ ܚܝܕܚ ܡܘܕܠܐ ܘܓܡܥܚ ܙܘܙ̈ܐ ܡܘܕܠܐ ܘܗܘܝ ܠܢ ܚܕ ܩܠܐ ܪܡܐ ܕܡܓܕ. ܝܥܢܝ ܟܠ organizations، ܟܠ ܝܢ political، ܝܢ NGOs، ܝܢ ܥܘܡܪ̈ܢܐ، ܥܕܬ̈ܐ، ܝܢ ܟܠ ܓܪܓ ܚܝܕܝ ܡܘܕܠܐ ܕܡܓܕ. ܐܚܢܢ ܠܐ ܡܨܚ، ܝܥܢܝ ܐܘܦ ܐܚܢܢ ܐܢ ܕܝܘܚ ܒܪܫܚܐ ܠ United Nations ܗܕܝܐ، fortunately ܐܝܬܠܢ ܚܕ organization ܐܚܪܬܐ ܕܝܠܗ ܥܒܪܬܐ ܓܘ United Nations، AUA، ܦܠܚ ܠܢ ܨܦܝܝ ܡܘܕܠܐ ܘܓܪܓ ܗܪ ܐܙܠܚ ܠܩܕܡܐ ܒܕܗܘ ܡܢܕܝ ܘܦܠܚܚ ܡܘܕܠܐ. ܗܠܒܬ، ܪܒܝ ܬܡܘܢܐ، ܐܘܐ ܝܠܗ ܗܝܒܝ ܕܝܢ ܩܕ ܐܚܢܝ ܦܘܠܚܢܐ ܕܝܢ ܐܘܡܬܢܝܐ ܗܘܐ ܟܠܗ ܣܘܙܓܪܐ ܘܚܘܝܕܐ ܡܚܕܕܐ ܩܐ ܨܘܬܐ ܕܐܘܡܬܢ ܐܙܠܐ ܠܩܕܡܐ ܓܘ ܐܬܪܐ ܘܗܪ ܗܕܟ ܣܢܕܬܐ ܕܒܢܘܢ̈ܐ ܕܐܘܡܬܐ ܓܘ ܓܠܘܬܐ ܘܐܝܟ ܡܘܕܟܪܚ ܛܘܦܣܐ ܕܝܗ ܝܗܘܐ ܗܘ ܦܘܠܚܢܐ ܕܗܘܐ ܠܗ ܓܘ United Nations ܘܚܪܬܐ ܫܩܠܬܐ ܝܗܒܠܬܐ ܘܝܗܘܐ ܡܢ ܣܝܥܬܐ ܕܥܘܕܪܢܐ، ܡܫܕܪܘܬܐ ܕܣܝܥܬܐ ܕܥܘܕܪܢܐ ܓܘ ܥܝܪܩ United Nations ܘܗܪ ܗܕܟ AUA، ܐܡܪܝܟܐ. ܐܘܐ ܚܕ ܡܢܕܝ ܪܒܐ ܨܦܝܝ ܝܗܘܐ، ܗܠܒܬ ܐܝܬܢ ܗܝܒܝ ܩܕ ܗܡܫܐ ܗܘܐ ܫܩܠܬܐ ܝܗܒܠܬܐ ܦܘܠܚܢܐ ܡܚܕܕܐ، ܠܐ ܒܣ ܓܒ̈ܐ ܕܝܢ، ܫܘܬܐܣ̈ܐ ܕܝܢ، ܐܝܢܐ ܟܠܗ ܒܢܘܢ̈ܐ ܕܐܘܡܬܢ ܚܝܕܝ ܒܬܚܡܢܝܬܝܗܝ، ܗܝܪܝ ܩܐ ܓܘܫܬܐ ܘܓܘܓܐ ܕܐܘܡܬܢ ܠܩܕܡܐ، ܣܒܒ ܗܝܒܝ ܕܐܘܡܬܢ ܝܠܗ ܩܐ ܦܝܫܬܢ ܓܘ ܐܪܥܐ ܕܝܢ، ܓܘ ܕܫܬܐ ܕܢܝܢܘܐ، ܓܘ ܐܪ̈ܥܬܐ ܕܝܢ، ܚܡܝܬܐ ܕܝܗܝ، ܩܐ ܕܗܘ ܣܗܡܐ ܕܝܠܗ ܦܝܫܢܐ ܡܢ ܐܪ̈ܥܬܐ ܕܝܢ ܗܠܒܬ ܓܘ ܥܝܪܩ. ܕܘܙ. ܓܘ ܟܠܗ Middle East ܐܡܪܚ. ܗܕܝܐ ܒܝܕܥܝܢ ܟܣܠܘܟܘܢ ܪܒܐ ܕܪܢܓܝ ܝܠܗ، ܠܐ ܫܩܠܢ ܐܚܪܢܐ ܘܗܡܙܡ ܠܢ ܪܒܐ ܘܗܘܝܬ ܒܣܝܡܐ ܪܒܐ ܩܐ ܕܐܝܐ ܥܕܢܐ ܘܩܐ ANB ܩܡ ܝܗܒܝ ܠܢ ܐܝܐ ܥܕܢܐ، ܘܐܢܐ ܗܡܘܢܐ ܝܘܢ ܩܕ ܐܢܫ̈ܐ ܕܝܢܐ ܡܫܡܘܥܐ ܘܒܚܙܝܐ ܐܘܐ program ܕܝܪܘܢ ܒܣܬ ܐܗܘܠܬܐ ܚܕܟܡܐ ܒܘܫ ܙܘܕܐ، ܘܗܘܝܬܘܢ ܒܣܝܡܐ ܪܒܐ ܩܐ ܟܠ ܡܢܕܝ ܘܫܠܡܐ ܘܣܠܡܬܘܬܐ ܩܐ ܟܠܘܟܘܢ. ܗܘܝܬܘܢ ܒܣܝܡܐ ܪܒܐ ܟܠܘܟܘܢ، ܗܘܝܬܘܢ ܒܣܝܡܐ ܪܒܐ ܟܠ ܦܠܚ̈ܐ ܕܣܝܥܬܐ ܕܥܘܕܪܢܐ ܓܘ ܐܡܪܝܟܐ ܘܗܝܪܢܐ ܕܝܗ ܘܗܪ ܗܕܟ TV ܕANB sat، ܩܐ ܦܘܠܚܢܐ ܕܝܗ ܘܗܝܪܬܐ ܕܝܗ ܩܐ ܦܪܣܬܐ ܕܛܒ̈ܐ ܕܒܢܘܢ̈ܐ ܕܐܘܡܬܢ ܘܗܪ ܗܕܟ ܡܡܛܝܬܐ ܕܩܠܐ ܕܣܝܥܬܐ ܕܥܘܕܪܢܐ ܘܫܘܦܢ̈ܐ ܦܪ̈ܝܫܐ ܓܘ ܬܒܝܠ. ܗܘܝܬܘܢ ܒܣܝܡܐ ܪܒܐ ܟܠܘܟܘܢ ܘܐܠܗܐ ܡܢܬܝܬܐ ܩܐ ܒܢܘܢ̈ܐ ܕܐܘܡܬܢ ܟܠ ܫܘܦܐ ܕܝܠܗ. ܘܐܢܫ̈ܐ ܡܘܚܒ̈ܐ، ܡܚܠܝܬܐ، ܒܣܝܡܐ. ܘܐܢܫ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܥܕܢܘܟܘܢ، ܘܚܕܐ ܓܗܐ ܐܚܪܬܐ ܗܘܐ ܠܗ website ܕܝܢ ܥܠ TV ܒܚܙܝܐ ܝܬܘܢ، SyrianAid.org، ܐܝܬܢ ܚܕ link ܡܨܝܬܘܢ donate ܥܒܕܝܬܘܢ ܗܪ ܕܘܙ ܩܐ ܕܐܢܝ refugees، ܩܐ IDPs ܕܝܢܐ ܗܕܝܐ ܐܝܬ ܠܗܘܢ ܪܒܐ ܣܢܝܩܘܝܬ̈ܐ، ܘܐܢ ܒܣܡܐ ܠܘܟܘܢ ܟܡܐ ܕܡܨܝܬܘܢ ܚܕܟܡܐ ܝܢ 10 ܕܘܠܪ̈ܐ ܝܢ 100 ܕܘܠܪ̈ܐ ܝܢ 1000 ܕܘܠܪ̈ܐ، ܟܘܡܐ ܕܡܨܝܬܘܟܘܢ ܝܠܗ، ܐܢ ܒܣܡܐ ܠܘܟܘܢ، ܚܘܫܘܢ ܠܕܐܘܐ website. ܘܗܘܝܬܘܢ ܪܒܐ ܒܣܝܡ̈ܐ، ܘܫܠܡܐ ܩܐ ܟܠܘܟܘܢ، ܘܦܘܫܘܢ ܒܫܝܢܐ.